ܒܣܝܡܬܐ ܚܒܝܒ̈ܐ ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܝܘܡܐ ܕܫܒܬܐ، 1 ܒܝܪܚܐ 2، ܫܢܬܐ 2020، ܒܬܦܩܐ ܝܘܚ ܥܡܘܟܘܢ. ܐܢܐ ܝܘܢ ܡܢ ܡܠܟܘܬܐ ܕܣܘܝܕܢ، ܘܥܡܝ ܝܠܗ ܡܝܩܪܬܐ ܓܢܐ ܝܘܚܢܘܒܐ ܡܢ ܐܬܪܐ ܕܪܘܣܝܐ. ܐܕܝܘܡ ܐܝܬܠܢ ܚܕܐ ܬܦܩܬܐ ܕܝܠܢܝܬܐ ܥܡ ܚܕ ܦܪܨܘܦܐ ܝܩܝܪܐ، ܚܕ ܟܬܒܐ ܘܡܬܪܓܡܢܐ ܐܬܘܪܝܐ ܡܗܝܪܐ، ܗܘ ܕܝܠܗ ܪܒܝ ܒܢܝܡܝܢ ܒܝܬ ܒܢܝܡܝܢ ܡܢ ܡܕܝܢܬܐ ܕܣܝܕܢܝ ܒܐܬܪܐ ܕܐܘܣܬܪܠܝܐ. ܘܗܠܒܬ ܡܐܟ ܗܡܫܐ ܥܡܢ ܝܠܗ ܡܝܩܪܐ ܦܪܝܕܝܟ ܕܘܡܢ ܡܢ ܟܠܝܦܘܪܢܝܐ، ܗܘ ܕܝܠܗ ܗܡܫܐ ܣܢܕܢܢ، ܘܐܚܢܢ ܡܨܝܐ ܝܘܚ ܕܥܒܕܚ ܐܗܐ ܬܦܩܝܬܐ ܒܐܘܪܚܐ ܕܐܗܐ ܚܘܪܙܐ ܕܦܝܫܐ ܝܠܗ ܡܘܪܚܛܐ ܒܡܝܩܪܐ ܦܪܝܕܝܟ. ܘܗܕܝܐ ܒܬ ܫܒܩܢܘܟܘܢ ܥܡ ܚܬܐ ܡܝܩܪܬܐ ܓܢܐ ܝܘܚܢܘܒܐ. ܦܪ̈ܓܢܢ ܡܘܚܒ̈ܐ، ܐܘܦ ܐܢܐ ܒܕܪܝܐ ܝܘܢ ܫܠܡܐ ܥܠܘܟܘܢ، ܘܗܡܘܢܐ ܝܘܢ ܩܕ ܟܐ ܥܒܕܝܬܘܢ ܒܘܣܡܐ ܘܝܘܬܪܢܐ ܡܢ ܕܐܢܝ ܚܘܪܙܐ ܩܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܘܒܕܪܝܐ ܝܘܢ ܫܠܡܐ ܥܠ ܡܝܩܪܐ، ܥܠ ܪܒܝ ܒܢܝܡܝܢ ܒܝܬ ܒܢܝܡܝܢ. ܪܒܝ، ܩܒܘܠܘܟܘܢ ܝܘܚ ܒܫܝܢܐ ܚܕܐ ܓܗܐ ܐܚܪܬܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܐܝܩܪܐ ܝܠܗ ܩܬܢ ܘܪܒܐ ܒܚܕܝܐ ܝܘܚ ܩܕ ܥܡܢ ܝܬܘܢ ܘܪܒܐ ܒܚܕܝܐ ܝܘܚ ܩܕ ܐܗܐ ܚܘܪܙܐ ܕܝܠܢܝܐ ܐܘܕܝܘ ܒܐܬܝܐ ܝܠܗ ܥܠ ܐܝܬܘܬܐ. ܪܒܐ ܒܫܝܢܐ ܪܒܝ. ܪܒܐ ܒܣܝܡܐ، ܒܣܝܡܐ ܪܒܐ ܡܝܩܪܐ ܣܡܝܪ، ܒܣܝܡܬܐ ܡܝܩܪܬܐ ܓܢܐ. ܐܗܐ ܐܝܩܪܐ ܕܝܬܘܢ ܡܬܘܝܐ ܩܐܠܝ ܒܚܫܒܢ ܡܘܕܝ ܝܠܗ، ܢܚܦܢ ܒܓܢܝ ܕܘܙܘܬܐ. ܠܐ، ܚܣ ܡܢܘܟܘܢ، ܚܣ ܡܢܘܟܘܢ ܪܒܝ ܒܢܝܡܝܢ. ܐܗܐ ܐܝܩܪܐ ܝܠܗ ܠܐ ܩܬܘܟܘܢ، ܩܐ ܟܠܢ، ܩܐ ܟܠܗ ܐܘܡܬܐ ܐܬܘܪܝܬܐ. ܒܣܝܡܐ، ܒܣܝܡܐ ܪܒܐ، ܪܒܐ ܒܣܝܡܐ. ܠܐ ܡܨܢ ܡܙܝܕܢ ܘܡܪܝܚܢ ܕܝܗ ܗܡܙܡܢܝ. ܦܩܕܘܢ ܐܢܐ ܗܙܪ ܝܘܢ ܩܐ ܕܥܒܕܢ ܚܠܡܬ ܩܐܠܘܟܘܢ ܘܩܐ ܕܐܗܐ ܫܘܠܐ ܕܝܬܘܢ ܒܥܒܕܐ. ܒܣܝܡܐ ܪܒܐ ܪܒܝ. ܒܣܝܡܐ ܪܒܝ ܣܡܝܪ، ܦܚܠܬܐ. ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܢ، ܒܥܐ ܠܝ ܛܠܒܢ ܡܢ ܪܒܝ ܒܢܝܡܝܢ ܝܗܒܠܢ ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܗ. ܪܒܝ، ܐܦܢ ܕܗܘܝܢ ܠܗ ܗܠ ܐܕܝܐ ܚܕܟܡܐ ܚܘܪܙܐ، ܡܘܕܟܪܐ ܝܘܚ ܒܙܘܟܘܢ ܒܘܬ ܬܫܥܝܬܐ ܕܝܘܟܘܢ، ܒܘܬ ܝܘܠܦܢܘܟܘܢ، ܩܪܝܢܘܟܘܢ ܘܟܠ ܫܘܠܢܘܟܘܢ. ܐܝܢܐ ܪܒܐ ܡܢ ܒܢܝ̈ ܐܘܡܬܢ ܐܢ ܚܘܪܙܐ ܥܬܝܩܐ ܠܐ ܝܢܐ ܚܙܝܐ، ܘܒܠܟܐ ܕܠܐ ܕܥܪܝ ܥܠܝܗܝ ܩܕ ܚܙܝ ܠܗܘܢ، ܡܫܟܚܝ ܠܗܘܢ ܘܝܕܥܝ ܐܗܐ ܪܒܝ ܒܢܝܡܝܢ ܡܢܝ ܝܠܗ. ܘܒܘܬ ܗܕܐ ܛܠܒܢ ܡܢܘܟܘܢ ܚܕܐ ܡܘܕܥܢܘܬܐ ܩܕܡܬܐ. ܪܒܝ ܒܢܝܡܝܢ ܒܝܬ ܒܢܝܡܝܢ ܡܢܝ ܝܠܗ؟ ܘܡܢ ܒܬܪ ܗܕܐ ܐܙܠܚ ܠܩܕܡܐ ܓܘ ܚܘܪܙܢ ܕܐܟܝ ܕܦܘܩܕ ܠܗ ܪܒܝ ܣܡܝܪ، ܒܬ ܗܘܝ ܠܢ ܪܒܐ ܒܘܩܪܐ. ܘܦܩܕܘܢ ܪܒܝ، ܚܕܐ ܡܘܕܥܢܘܬܐ ܒܘܬ ܓܢܘܟܘܢ. ܩܕܡܝܬ ܐܡܪܢ ܝܠܝܕܢ ܗܘܐ ܒܪܝܢ ܗܘܐ ܓܘ ܡܕܝܢܬܐ ܕܟܪܟܘܟ ܒܐܬܪܐ ܕܒܝܬ ܢܗܪܝܢ، ܥܝܪܩ، ܫܢܬܐ ܕ1940. ܒܒܝ ܝܠܗ ܡܘܫܐ ܨܘܡܘ، ܝܡܝ ܝܠܗ ܓܘܗܪܐ ܕܢܝܐܝܠ. ܩܪܝܬܝ ܗܘܝܬܐ ܝܠܗ ܓܘ ܡܕܝܢܬܐ ܕܟܪܟܘܟ، ܝܘܠܦܢܐ ܫܪܘܝܐ ܘܬܪܝܢܐ ܬܡܐ. ܩܐ ܫܢܬܐ ܕ1960 ܫܘܕܪܝ ܠܗ ܚܘܟܡܐ، ܫܘܠܛܢܐ ܕܥܝܪܩ، ܠܩܪܝܬܐ ܓܘ ܪܘܣܝܐ، ܗܘܝܢ ܓܘ ܡܘܣܟܘ. ܗܝ ܫܢܬܐ ܩܕܡܝܬܐ ܩܪܝ ܝܘܚ ܠܫܢܐ ܪܘܣܝܐ، ܠܐ ܝܗܘܐ ܗܘܝ ܫܢܬܐ كامل، ܩܐ ܚܕܟܡܐ ܝܪ̈ܚܐ. ܒܬܪ ܗܕܐ، ܫܢܬܐ ܕ1961 ܫܘܪܝܐ ܝܘܚ ܩܪܝܬܐ ܓܘ Московский энергетический институт. ܚܕ ܡܢ ܫܘܬܐܣ̈ܐ ܚܫܒܢ ܪܒܐ ܚܝܠܢ̈ܐ ܕܐܬܪܐ ܓܘ ܕܗܝ ܥܕܢܐ ܕܚܘܝܕܐ ܣܘܒܝܬܝܐ. ܚܫܒܢ ܝܗܘܐ ܕܪܓܐ ܬܠܝܬܝܐ ܐܬܝ ܗܘܐ ܡܢ ܒܬܪ، ܒܡܛܝܡܢܬܐ ܕܝܗ ܩܐ ܝܘܠܦܢܐ. ܐܗܐ ܫܘܬܐܣܐ، ܐܢܣܬܝܬܘܬ ܩܪܝ ܠܗ ܬܡܐ، ܒܚܫܒܢ ܒܚܒܫܐ ܗܘܐ ܙܘܕܐ ܡܢ 20,000 ܝܠܘܦ̈ܐ ܒܥܕܢܐ. ܡܢ ܐܬܪ̈ܘܬܐ ܦܪ̈ܝܫܐ ܐܝܬ ܗܘܐ ܓܘܝܗܝ، ܠܐ ܐܚܟܝ ܡܢ ܥܝܪܩ، ܡܢ ܟܠ ܐܬܪ̈ܘܬܐ ܕܝܘܪܘܦ ܗܘܝ ܗܘܐ، ܡܢ ܐܬܪ̈ܘܬܐ ܕܐܦܪܝܩܝܐ، ܕܐܢܐ. ܫܘܪܐ ܠܢ ܡܪܚ ܫܢܬܐ 61، ܚܬܝܡܐ ܝܘܢ ܕܐܗܐ ܫܢܬܐ ܕ1968، ܕܝܪܐ ܝܘܢ ܠܥܝܪܩ، ܡܢ ܩܢܘܢܐ ܕܐܬܪܐ ܬܡܐ، ܐܢܝ ܕܦܪܩܝ ܗܘܘ ܝܘܠܦܢܐ ܥܠܝܐ ܝܢ ܕܒܩܝ ܗܘܘ ܠܗܘܢ ܓܘ ܓܝܣܐ، ܓܘ ܥܣܟܪ. ܦܝܫܐ ܝܘܢ ܩܐ ܬܠܬ ܫܢ̈ܐ، ܬܠܬ ܫܢ̈ܐ ܒܥܒܕܐ ܬܫܡܫܬܐ ܓܝܣܝܬܐ، ܝܥܢܝ ܚܠܡܬ ܓܝܣܝܬܐ، ܗܘܝܢ ܗܘܐ ܬܪܓܘܡܐ ܩܐ ܕܐܢ ܡܢܣܝ̈ܐ، ܕܐܢ ܚܒܝܪ̈ܐ ܕܐܘܪ̈ܣܢܝܐ ܓܘ، ܕܡܠܦܝ ܗܘܘ ܩܐ ܕܐܢ ܥܣܟܪ̈ܝܐ ܥܪ̈ܒܝܐ ܬܪܓܡܬܐ ܒܘܬ ܣܗܡܐ ܩܛܥܬܐ ܛܝܣܝܬ̈ܐ ܕܛܝܪ̈ܐ. ܗܘܝܢ ܬܡܐ ܩܐ ܩܘܪܒܐ ܬܠܬ ܫܢ̈ܐ، ܒܬܪ ܗܕܐ ܦܠܝܚܐ ܝܘܢ ܓܘ ܫܪܝܟܘܬܐ ܕܬܪܨܬܐ ܕܣܡܢܬ، ܬܪܨܬܐ ܕܣܡܢܬ، ܗܘܝܐ ܝܘܢ ܗܠ ܫܢܬܐ ܕ1978. ܒܬܪ ܗܕܐ ܦܠܝܛܐ ܝܘܢ ܡܢ ܥܝܪܩ، ܚܝܫܐ ܝܘܢ ܫܩܝܠ ܪܘܣܝܐ، ܡܢ ܪܘܣܝܐ ܐܢܐ ܘܒܟܬܝ ܬܡܪܐ ܐܝܘܢܘܒܢܐ، ܥܡ ܒܪܬܝ ܓܘܪܬܐ ܡܪܝܐ، ܥܡ ܒܪܘܢܝ ܐܠܟܣܢܕܪ، ܐܬܝܐ ܝܘܚ ܠܐܘܣܬܪܠܝܐ ܩܐ ܝܪܚܐ ܕܬܫܪܝܢ ܬܪܝܢܐ 1978. ܘܡܢ ܕܗܝܓܗ ܗܠ ܐܕܝܐ ܗܘܝܐ ܡܚܝܐ ܠܐܟܐ، ܡܢ ܓܘܪܒܐ ܝܘܢ ܐܘܦ ܠܐܟܐ ܫܩܠܢ ܚܕܟܡܐ ܣܗܕܘܬ̈ܐ ܠܐܟܐ. ܦܠܝܚܐ ܝܘܢ ܓܘ ܕܐܗܐ ܚܩܠܐ ܕܣܦܪܝܘܬܐ، ܡܒܝܘܢܐ ܛܦܝܐ ܝܘܢ ܗܘ ܡܪܥܐ ܕܒܝܬܘܬܐ ܕܝܢ، ܫܘܪܝܐ ܝܘܢ ܒܬܪܓܡܬܐ ܕܚܕܟܡܐ ܟܬܒ̈ܐ ܡܢ ܠܫܢܐ ܪܘܣܝܐ، ܟܬܒܐ ܫܡܗܐ ܟܘܢܣܛܢܛܝܢ ܦܬܪܘܒܝܟ ܡܬܒܝܝܦ، ܒܠܟܐ professor، ܒܠܟܐ ܐܝܬ ܪܒܐ ܟܬܒ̈ܐ ܟܬܝܒܐ ܝܠܗ ܒܘܬ ܐܬܘܪ̈ܝܐ ܒܠܫܢܐ ܪܘܣܝܐ، ܦܐܫ ܬܘܪܓܡܐ ܡܢ ܐܢܝ ܚܕ، ܝܥܢܝ ܡܨܢ ܓܫܩܢ ܥܠܝܗܝ ܡܚܙܢ ܩܐܠܘܟܘܢ. ܦܩܕܘܢ. ܦܩܕܘܢ ܪܒܝ. ܕܘܢܐ، ܚܕܟܡܐ ܡܢܝܗܝ ܗܠܒܬ ܠܫܢܐ ܥܪܒܝܐ ܝܠܗ، ܡܝܩܪܬܐ ܓܡܠ، ܫܡܐ ܕܝܗ الآشوريون في الأزمنة المعاصرة ܝܗܘܐ ܟܬܝܒܐ ܒܝܕ ܟܘܢܣܛܢܛܝܢ ܦܬܪܘܒܝܟ ܡܬܒܝܝܦ، ܩܪܝ ܗܘܐ ܠܗ ܓܢܗ ܒܪ ܡܬܝ. ܗܠܒܬ ܡܘܢܝܚܐ ܝܠܗ، ܐܝ ܡܩܪܝ ܗܘܐ ܓܘ ܟܢܫܢܝܬܐ ܓܘ University ܦܬܪܝܣ ܠܘܡܘܡܒܐ، ܘܡܝܬܐ ܝܠܗ ܒܕܐܢܝ ܫܢ̈ܐ ܐܚܪ̈ܝܐ. ܡܢܕܪܫ ܬܪܓܡܐ ܡܢ ܟܬܒܐ ܐܚܪܢܐ ܕܗܘ ܠܫܢܐ ܥܪܒܝܐ، ܒܩܪܝܐ ܝܘܢ ألواح تتكلم، ܗܡܙܘܡܐ ܝܠܗ ܒܘܬ ܬܫܥܝܬܐ ܥܬܝܩܬܐ ܕܐܬܘܪ̈ܝܐ، ܘܫܪܟܐ ܕܟܬܒܘܢ̈ܐ ܘܟܪ̈ܣܐ ܙܥܘܪ̈ܐ ܒܠܫܢܐ ܥܪܒܝܐ. ܐܝܢܐ ܒܘܬ ܐܬܘܪ̈ܝܐ، ܚܕܟܡܐ ܡܢܝܗܝ ܒܘܬ ܩܘܡܬܐ ܕܫܢܬܐ 41، ܕܐܟܝ ܓܘ ܦܠܘܓܐ ܘܚܒܢܝܐ، ܐܢܐ ܡܢܕܝܢ̈ܐ، ܒܠܟܐ ܠܐ ܒܥܝܢ ܥܒܪܢ ܓܘܝܗܝ، ܫܩܠܝ ܪܒܐ ܥܕܢܐ. ܟܬܒܐ ܐܚܪܢܐ ܕܝܘܢ ܬܘܪܓܡܐ، ܝܠܗ ܟܬܒܐ The Assyrian ܒܝܕ ܟܬܒܐ ܐܪܡܢܝܐ ܡܢ ܠܫܢܐ ܐܢܓܠܣܢܝܐ. ܡܢ ܠܫܢܐ ܐܢܓܠܣܢܝܐ ܒܫܡܢ، ܠܐ ܝܘܢ ܗܘܐ ܐܢܐ ܠܐ ܝܘܢ ܝܕܝܥܐ ܩܕ ܒܬ ܗܘܐ ܒܘܩܪܘܟܘܢ ܥܠ ܕܐܢܐ ܩܕ ܗܙܪܢ ܠܗ. ܪܒܝ ܒܢܝܡܝܢ، ܡܢ ܒܬܪ ܚܘܪܙܢ ܐܢܐ ܓܘ website ܕܗܓܝܢܐ ܐܬܘܪܝܐ ܒܡܨܠܝܢ ܠܗܘܢ ܫܟܠ̈ܐ ܕܟܠ ܟܬܒ̈ܐ ܩܕ ܬܘܪܓܡܐ ܝܘܬ ܘܦܠܝܚܐ ܝܘܬ ܥܠܝܗܝ. ܐܝ ܒܬ ܥܒܕܝܬܘܢ ܩܐܠܝ ܒܘܫ ܗܣܢܝܐ، ܗܐ. ܡܨܠܚ. ܐܝܢܐ ܗܘ ܫܘܠܐ ܕܚܫܒܢ ܩܐܠܝ ܒܘܫ ܐܢܢܩܝܐ ܘܩܐ ܒܢܝ̈ ܐܘܡܬܢ ܝܠܗ ܒܘܫ ܐܢܢܩܝܐ، ܠܐ ܬܘܪܓܡܢ. ܗܘܝܪܢ ܐܝܬܢ ܪܒܝ ܥܡܢܘܐܝܠ ܫܡܥܘܢ ܝܠܗ ܥܒܝܕܐ ܗܘܐ ܟܬܝܒ̈ܬܐ ܪܒܐ ܒܘܬ ܬܫܥܝܬܐ ܕܥܕܬܐ، ܥܕܬܐ ܕܡܕܢܚܐ. ܝܗܘܐ ܟܬܝܒ̈ܬܐ ܕܐܝܕܐ، ܣܪܛܐ ܕܐܝܕܐ، ܕܐܡܪܚ ܠܗ manuscript، ܐܢܝ ܓܘܪܒܢ ܟܠܗ ܡܘܪܝ ܓܘ computer ܘܦܘܠܛܝܢ ܐܝܟ ܟܬܒ̈ܐ. ܠܐ ܝܕܥܢ ܡܘܕܟܪܢ ܒܕܝܗ ܓܘ ܕܗܝ ܬܦܩܬܢ ܐܚܪܬܐ ܝܢ ܠܐ. ܐܝܢܐ ܐܢ ܒܘܫ ܐܢܢܩܝܐ ܝܠܗ. ܒܘܬ ܕܐܢܝ ܟܬܒ̈ܐ ܥܒܝܕܐ ܝܘܚ ܬܦܩܬܐ ܘܫܘܕܪܐ ܝܘܬ ܩܬܢ ܘܩܐ ܪܒܝ ܣܡܝܪ ܒܚܫܒܢ ܡܬܝܢܐ ܠܝܕܘ ܘܓܘ ܥܘܡܪܐ ܕܟܪܣܢܕܪ، ܥܘܡܪܐ ܕܡܘܣܟܘ، ܗܘܝܬܘܢ ܪܒܐ ܒܣܝܡܐ، ܐܢܝ ܡܢܝܢܐ ܕܐܢܝ ܟܬܒ̈ܐ ܡܬܝܢܐ ܠܝܕܢ. ܘܚܕ ܟܬܒܐ ܐܚܪܢܐ ܡܢܕܪܫ ܒܘܬ ܬܫܥܝܬܐ ܕܥܕܬܐ ܝܠܗ، ܐܘܢ ܓܘܡܥܐ ܝܘܢ ܡܐܟܐ ܠܘܩܛܐ ܡܢ، ܠܐ ܝܘܢ ܐܢܐ ܢܣܝܐ ܒܕܐܗܐ ܡܢܕܝ، ܠܐ ܝܘܢ ܚܒܝܪܐ، ܐܝܢܐ ܝܗܘܐ ܥܕܬܐ ܕܡܕܢܚܐ ܘܡܓܘܠܝ̈ܐ. ܝܗܘܐ ܡܓܘܠܝ̈ܐ ܘܥܕܬܐ ܕܡܕܢܚܐ، ܒܠܟܐ ܠܐ ܝܘܢ ܡܘܚܙܝܐ ܩܡ ܕܐܢܐ ܩܐܠܘܟܘܢ. ܚܕ ܟܬܒܐ، ܐܗܐ ܙܐ ܒܘܬ ܬܫܥܝܬܐ ܕܥܕܬܐ ܝܠܗ. ܐܝܢܐ ܒܬܪ ܕܐܗܐ ܕܘܟ، ܗܡܙܘܡܐ ܝܘܚ ܒܘܬ ܕܐܗܐ ܟܬܒܐ ܐܚܪܝܐ ܒܝܬܘܬܐ ܕܒܝܬ ܒܢܝܡܝܢ. ܒܣܝܡܐ ܪܒܝ، ܪܒܝ. ܒܬ ܐܬܚ ܐܝܟܐ ܒܥܝ. ܡܘܪܘܢ ܠܝ ܐܢ ܒܣܡܐ ܠܘܟܘܢ ܐܝܟܐ. ܪܒܝ، ܒܣܝܡܐ ܪܒܐ ܪܒܐ ܩܐ ܕܐܗܐ ܡܕܥܢܘܬܐ ܩܕܡܬܐ، ܘܗܕܝܐ ܗܠܒܬ ܡܛܐ ܠܗ ܥܕܢܐ ܩܕ ܫܡܥܚ، ܝܢ ܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܕܐܗܐ ܛܒܥܘܟܘܢ ܝܩܝܪܐ، ܕܝܠܗ ܚܕ ܟܬܒܐ ܒܘܬ ܬܫܥܝܬܐ ܡܨܚ ܕܐܡܪܚ ܠܗ ܕܒܝܬܘܬܐ ܕܒܝܬ ܒܢܝܡܝܢ ܝܢ ܒܘܬ ܣܦܪ̈ܐ ܘܟܬܒ̈ܐ ܕܒܝܬܘܬܐ ܕܒܝܬ ܒܢܝܡܝܢ، ܘܗܠܒܬ ܕܓܘܗ ܐܦ ܟܗܢ̈ܐ. ܐܚܢܝ ܗܡܫܐ ܝܘܠܦܢܢ ܐܣܝܪܐ ܝܗܘܐ ܒܘܬ ܥܕܬܐ ܡܢ ܩܕܡ ܥܕܢܐ، ܣܒܒ ܐܢܫ̈ܐ ܕܥܕܬܐ ܣܗܡܐ ܙܘܕܐ ܝܕܥܝ ܗܘܘ ܩܪܝܐ ܘܟܬܒܐ. ܘܐܢܐ ܦܪܨܘܦܐܝܬ ܪܒܐ ܣܦܝܪܐ ܝܘܢ ܠܗܕܟܐ ܟܬܒܐ، ܒܬܚܪܐ ܝܘܢ ܡܢ ܩܕܡ ܟܡܐ ܫܢ̈ܐ ܗܘܡܙܡܢ ܡܢ ܐܟܐ ܪܒܝ ܕܢܝܐܝܠ، ܕܡܘܕܟܪܘܬܘܢ ܓܘ ܕܐܗܐ ܟܬܒܘܟܘܢ، ܘܡܒܘܩܪܘܢ ܗܘܐ ܠܗ ܒܘܬ ܐܗܐ ܡܢܕܝ، ܣܒܒ ܐܚܢܢ ܪܒܐ ܣܢܝܩܐ ܝܘܚ ܕܟܬܒܚ ܒܘܬ ܬܫܥܝܬܐ ܕܓܢܢ، ܒܘܬ ܣܦܪܘܬܐ ܕܓܢܢ. ܘܪܒܝ ܒܢܝܡܝܢ ܒܚܫܒܢ، ܪܒܝ ܕܢܝܐܝܠ ܒܚܫܒܢ، ܐܝܬ ܗܘܐ ܠܗ ܚܝܠ ܩܕ ܟܬܒ ܗܘܐ ܚܕ ܡܢܕܝ، ܠܐ ܝܕܥܢ ܐܢ ܕܗܘܐ ܡܘܕܝ ܗܘܐ ܡܫܘܪܝܐ ܟܬܒܐ ܡܢ ܩܕܡ ܕܢܝܚ ܗܘܐ ܝܢ ܠܐ. ܒܣ ܐܢܐ ܡܛܝܐ ܝܠܗ ܠܐܝܕܝ ܟܬܒ̈ܐ ܕܚܕܟܡܐ ܡܢ ܕܐܢܝ ܣܦܪ̈ܐ ܕܒܝܬܘܬܐ ܕܒܝܬ ܒܢܝܡܝܢ. ܘܗܠܒܬ ܐܘ ܒܚܫܒܢ ܒܘܫ ܝܠܗ ܦܝܫܐ ܝܕܝܥܐ ܓܘ ܒܢܝ̈ ܐܘܡܬܢ ܝܠܗ ܡܢܚܐ ܫܡܫܐ ܓܝܘܪܓܝܣ، ܗܘ ܕܟܬܝܒܐ ܝܠܗ ܟܬܒ̈ܐ ܠܐ ܩܐ ܡܠܦܬܐ ܕܠܫܢܐ ܒܠܚܘܕ، ܒܣ ܟܬܝܒܐ ܝܠܗ ܪܒܐ ܟܬܒ̈ܐ ܛܝܡܢ̈ܐ ܒܘܬ ܬܫܥܝܬܐ ܕܐܬܘܪ̈ܝܐ. ܩܐ ܛܘܦܣܐ ܡܢ ܕܐܢܝ ܟܬܒ̈ܐ ܕܝܢܐ ܡܛܝܐ ܠܐܝܕܝ، ܡܨܢ ܡܚܙܢ ܬܪܝ ܡܢܗ، ܚܕ ܝܠܗ ܪܫܢܘܬܐ ܕܐܬܘܪ̈ܝܐ، ܕܘܪܐ ܕ20. ܘܗܘ ܐܚܪܢܐ ܝܠܗ ܚܝܘܬܐ ܓܘ ܛܝܪ̈ܐ ܘܠܒܪ ܡܢ ܛܝܪ̈ܐ. ܒܫܪܪܐ ܐܝܐ ܝܪܬܘܬܢ ܘܐܝܐ ܬܫܥܝܬܢ ܒܬ ܬܠܩܐ ܗܘܐ ܐܢ ܠܐ ܗܘܝܐ ܦܝܫܬܐ ܟܬܝܒܬܐ، ܘܐܦ ܐܚܢܢ ܗܕܝܐ ܐܝܬܠܢ ܚܕܐ ܡܢܬܐ ܟܪܝܬܐ ܦܝܫܐ ܡܢ ܕܗܝ ܬܫܥܝܬܐ. ܘܚܕ ܐܚܪܢܐ ܡܢ ܣܦܪ̈ܐ ܕܒܝܬܘܬܐ ܕܒܝܬ ܒܢܝܡܝܢ، ܒܚܫܒܢ ܠܐ ܝܠܗ ܪܒܐ ܝܕܝܥܐ ܐܠܐ ܩܐ ܐܢܫ̈ܐ ܕܩܪܝ ܗܘܘ ܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ، ܘܗܘ ܝܠܗ ܡܢܚܐ ܝܘܐܒ ܒܝܬ ܒܢܝܡܝܢ. ܘܐܝܬܠܢ ܠܐܟܐ ܚܕ ܟܬܒܐ ܒܫܡܐ ܕܟܘܢܫ ܡܡܪ̈ܐ ܕܝܘܐܒ ܕܘܝܕ ܒܝܬ ܒܢܝܡܝܢ. ܐܝܬ ܪܒܐ ܡܡܪ̈ܐ ܝܩܝܪ̈ܐ ܓܘ ܕܐܗܐ ܟܬܒܐ، ܘܚܕ ܡܢܗ ܕܐܢܐ ܪܒܐ ܫܩܝܠܘܢ ܝܘܬܪܢܐ ܡܢܗ ܘܪܒܐ ܡܘܚܒܐ ܝܠܗ، ܒܟܬܒܐ ܝܠܗ ܒܚܕܐ ܐܘܪܚܐ ܐܟܕܝܡܝܬܐ ܥܠ ܩܢܘܢ̈ܐ ܕܡܫܘܚܬܐ ܐܬܘܪܝܬܐ. ܘܐܢܐ ܒܚܘܫܒܝ ܟܠ ܟܬܒܐ ܐܬܘܪܝܐ ܕܟܬܒ ܡܫܘܚܬܐ ܒܠܫܢܐ ܐܬܘܪܝܐ ܣܢܝܩܐ ܝܠܗ ܕܩܪܐ ܠܗ ܡܠܘܐܐ ܕܓܘ ܕܐܗܐ ܟܬܒܐ. ܗܠܒܬ ܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ ܡܘܪܚܛܐ ܝܠܗ ܠܣܗܡܐ ܐܬܘܪܝܐ ܕܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ ܩܐ ܪܒܐ ܫܢ̈ܐ، ܘܡܢ ܕܐܗܐ ܓܗܐ ܥܒܝܪܗ ܓܘ ܣܝܒܘܬܐ ܘܟܫܚ ܗܘܐ ܠܗ ܘܠܐ ܡܨܐ ܗܘܐ ܠܗ ܕܬܡܡ ܗܘܐ ܫܘܠܗ، ܘܡܢ ܕܐܗܐ ܓܗܐ ܟܠܝܬܐ ܝܠܗ ܐܝ ܡܓܠܬܐ. ܝܥܢܝ ܡܨܚ ܕܨܠܡܢܚ ܟܡܐ ܝܘܩܪܐ ܝܗܘܐ ܕܐܝ ܡܓܠܬܐ ܥܠ ܪܒܝ ܕܢܝܐܝܠ. ܘܒܝܬܘܬܐ ܕܒܝܬ ܒܢܝܡܝܢ ܠܐ ܝܢܐ ܣܦܪ̈ܐ ܘܟܬܒ̈ܐ ܒܠܚܘܕ، ܒܠ ܝܢܐ ܐܦ ܐܡܢ̈ܐ. ܡܢ ܙܒܢܐ ܕܗܘܐ ܡܢܚܐ ܫܡܫܐ ܓܝܘܪܓܝܣ ܡܫܘܕܪܐ ܡܢ ܥܕܬܐ ܕܡܕܢܚܐ ܩܕ ܐܙܠ ܐܬܪܐ ܕܗܢܕܣܬܢ، ܘܡܝܬܐ ܛܒܥܐ ܝܢ ܐܢܝ ܟܐܦ̈ܐ، ܠܐ ܝܕܥܢ ܡܘ ܕܐܡܪܚ ܠܗ ܫܡܐ، ܩܐ ܛܒܥܬܐ ܕܐܬܘܬ̈ܐ ܕܐܬܘܪ̈ܝܐ. ܘܡܢܚܐ ܪܒܝ ܕܢܝܐܝܠ ܗܪ ܓܘܝܓܐ ܝܠܗ ܒܐܝ ܐܘܪܚܐ، ܘܥܒܝܕܐ ܝܠܗ ܚܘܪܙܐ ܕcomputer ܩܐ ܟܬܒܬܐ ܒܠܫܢܐ ܐܬܘܪܝܐ. ܘܐܕܝܘܡ ܝܘܡܐ ܐܢܐ ܦܪܨܘܦܐܝܬ ܟܐ ܡܦܠܚܢ ܐܬܘܬ̈ܐ، ܗܠܒܬ ܥܒܝܕܐ ܝܠܗ ܪܒܐ ܦܨܠܬ ܐܬܘܬ̈ܐ، ܟܐ ܡܦܠܚܢ ܐܬܘܬ̈ܐ ܫܡܝܗܝ Assyria، ܕܝܠܗ ܚܕܐ ܐܬܘܬܐ ܪܒܐ ܫܦܝܪܬܐ، ܐܢܐ ܟܐ ܡܦܠܚܢ ܓܘ ܟܬܒܬܐ. ܘܗܠܒܬ ܐܦ ܩܐ ܚܡܝܬܐ ܕܝܪܬܘܬܢ، ܪܒܝ ܕܢܝܐܝܠ ܛܒܝܥܐ ܝܠܗ ܟܬܒܐ ܩܐ ܛܘܦܣܐ ܒܘܬ ܙܡܝܪܬܐ ܕܪܘܐ ܘܒܘܬ ܙܡܝܪܬܐ ܕܠܝܠܝܢܐ. ܐܝܬܠܢ ܟܬܒ̈ܐ ܐܚܪ̈ܢܐ ܟܬܝܒ̈ܐ ܒܘܬ ܪܘܐ، ܙܡܝܪܬܐ ܕܪܘܐ، ܒܣ ܙܡܝܪܬܐ ܕܠܝܠܝܢܐ ܒܚܫܒܢ ܪܒܝ ܕܢܝܐܝܠ ܒܠܚܘܕ ܝܠܗ ܟܬܝܒܐ. ܘܗܠܒܬ ܡܚܕ ܡܕܟܪܢ ܪܒܝ ܒܢܝܡܝܢ ܩܕ ܐܝܩܪܐ ܪܒܐ ܓܘܪܐ ܝܠܗ ܩܬܢ ܐܕܝܘܡ ܗܡܫܐ ܬܦܩܬܐ ܒܝܘܟܘܢ، ܛܒܝܥܘܬܘܢ ܘܟܬܝܒܘܬܘܢ ܘܡܬܘܪܓܡܘܬܘܢ ܪܒܐ ܟܬܒ̈ܐ ܘܡܕܟܪܘܟܘܢ ܐܝ ܫܝܫܠܬܐ ܕܟܬܒ̈ܐ ܕܟܬܝܒܐ ܠܘܟܘܢ ܐܢܝ ܫܢ̈ܐ ܐܚܪ̈ܝܐ ܒܘܬ ܦܚܠܬ ܬܫܥܝܬܐ ܕܥܕܬܐ ܕܡܕܢܚܐ. ܘܐܦ ܐܝܬܠܝ ܚܕ ܬܘܪܓܡܐ ܕܥܒܝܕܘܬܘܢ ܡܢ ܠܫܢܐ ܐܘܪܣܢܝܐ ܠܫܢܐ ܐܬܘܪܝܐ ܒܫܡܐ ܕܐܣܝܪܐ ܕܩܘܩܙܝܐ. ܐܣܝܪܐ ܕܩܘܩܙܝܐ. ܘܟܬܒ̈ܐ ܐܚܪ̈ܢܐ ܡܚܕ ܐܡܪܐ. ܗܕܝܐ ܗܠܒܬ ܐܚܢܢ ܬܦܩܬܢ ܝܠܗ ܒܘܬ ܕܐܢܝ ܬܪܝ ܛܒܥ̈ܐ ܐܚܪ̈ܝܐ ܕܡܕܟܪܢ، ܘܚܕ ܡܢܗ ܝܠܗ ܐܗܐ ܟܬܒܐ ܕܒܘܬ ܒܝܬܘܬܐ ܕܒܝܬ ܒܢܝܡܝܢ. ܗܕܝܐ ܒܛܠܒܐ ܝܘܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܕܐܗܐ ܟܬܒܐ. ܦܩܕܘܢ. ܪܒܐ ܒܚܕܘܬܐ. ܐܗܐ ܟܬܒܐ ܒܝܬܘܬܐ ܕܒܝܬ ܒܢܝܡܝܢ، ܒܬ ܬܢܢ ܗܘܐ ܗܡܙܡܢ̈ܐ ܩܕܡ ܥܕܢܐ. ܝܠܗ ܒܟܬܒܐ ܝܘܚ ܒܘܬ 10 ܦܪ̈ܨܘܦܐ، 10 ܗܕܡ̈ܐ ܡܢ ܓܘ ܕܐܗܐ ܒܝܬܘܬܐ. ܐܢܝ 10 ܦܪ̈ܨܘܦܐ ܦܠܝܚܐ ܝܢܐ ܓܘ ܚܩܠܐ ܕܟܗܢܘܬܐ، ܡܠܦܢܘܬܐ، ܛܒܥܬܐ، ܟܬܒܬܐ ܘܬܪܓܡܬܐ. ܗܘ ܩܕܡܝܐ ܕܝܘܚ ܒܟܬܒܐ ܐܠܗ، ܠܐ ܒܪܘܝܚܘܬܐ ܣܒܒ ܠܝܬ ܗܘܐ ܠܢ ܪܒܐ ܡܘܕܥܢܘܬܐ ܒܘܬ ܕܝܗ، ܝܗܘܐ ܩܫܝܫܐ ܙܟܪܝܐ ܠܥܙܪ ܒܝܬ ܒܢܝܡܝܢ. ܐܗܐ ܝܠܝܕܐ ܝܗܘܐ ܡܚ ܕܟܪܢ ܩܕܡ ܥܕܢܐ ܓܘ ܐܫܝܬܐ، ܡܬܐ ܕܐܫܝܬܐ ܕܢܦܝܠܬܐ ܝܠܗ ܓܘ ܗܟܪܝ، ܓܘ ܬܘܪܟܝܐ ܕܩܐܡ. ܐܘܢ ܥܡ ܐܬܘܪ̈ܝܐ ܐܚܪ̈ܢܐ ܢܦܝܠܐ ܝܢܐ ܓܘ ܕܗܘ ܡܦܩܢܐ ܕܐܘܡܬܐ ܐܬܘܪܝܬܐ، ܕܝܢܐ ܦܠܝܛܐ ܡܢ ܬܡܐ ܘܡܛܝ ܒܚܠܬܐ، ܠܒܥܩܘܒܐ، ܘܬܘܓܒܪܗ ܬܡܐ ܒܝܕ ܓܝܣܐ ܐܢܓܠܣܝܐ. ܬܡܐ ܐܗܐ ܩܫܝܫܐ ܟܕ ܚܙܐ ܠܗ ܗܘܐ ܠܗ ܐܠܗ ܦܪܣܬ، ܗܕܟܐ ܝܘܚ ܒܟܬܒܐ، ܓܘ ܚܕ ܡܢ ܕܐܢܝ ܡܫܟܢ̈ܐ، ܓܘ ܚܕ ܡܢ ܕܐܢܝ ܟܕܪ̈ܐ ܕܚܝܝ ܗܘܘ ܓܘܝܗܝ ܐܢܝ ܥܪܘܩܐ، ܐܢܝ ܬܘܬܒ̈ܐ، ܫܘܬܐܣ ܠܗ ܚܕ ܡܕܪܫܬܐ ܩܪܚ ܠܗ، ܐܝܟ ܡܨܝܬܐ ܕܗܝܓܗ ܗܝܘܪܐ ܝܗܘܐ ܥܡܗ ܫܡܫܐ ܕܘܝܕ ܒܪܘܢܐ ܕܐܚܘܢܗ. ܠܡܠܦܬܐ ܕܒܢܘܢ̈ܐ ܘܒܢܬ̈ܐ ܕܐܬܘܪ̈ܝܐ ܥܪܘܩܐ. ܡܢ ܡܢ ܦܪܦܣܬܐ ܕܐܗܐ ܡܫܪܝܥܐ ܕܡܫܟܢ̈ܐ ܚܘܪ̈ܐ، ܝܠܗ ܒܩܪܝܐ ܩܡ ܫܡܫܐ ܓܝܘܪܓܝܣ، ܒܚܫܐ ܝܠܗ ܘܫܬܘܣܐ ܝܠܗ ܡܬܐ ܕܣܪܣܢ ܓܘ ܓܪܒܝܐ ܕܒܝܬ ܢܗܪܝܢ. ܦܝܫܐ ܝܠܗ ܚܬܡܐ ܝܢܐ ܚܝ̈ܐ ܕܝܗ ܒܚܕ ܓܕܫܐ ܦܝܫܐ ܝܠܗ ܩܛܝܠܐ ܒܝܕ ܩܘܪܕܝܐ، ܒܫܢܬܐ ܕ1925. ܗܘ ܦܪܨܘܦܐ ܐܚܪܢܐ ܕܝܘܚ ܒܟܬܒܐ ܒܘܬ ܕܝܗ ܒܘܫ ܒܪܘܝܚܘܬܐ ܝܠܗ ܫܡܫܐ ܕܘܝܕ ܨܘܡܘ ܕܒܝܬ ܒܢܝܡܝܢ، ܗܘܝܐ ܝܠܗ ܒܪܘܢܐ ܕܐܚܘܢܐ ܕܐܗܐ ܩܫܝܫܐ ܙܟܪܝܐ، ܓܘ ܟܕ ܒܒܗ ܡܝܬܐ ܝܗܘܐ، ܟܐ ܚܝܐ ܗܘܐ ܓܘ ܒܝܬܘܬܐ ܕܐܗܐ ܩܫܝܫܐ ܙܟܪܝܐ، ܝܥܢܝ ܗܘ ܝܠܗ ܚܘܡܝܐ. ܫܡܫܐ ܕܘܝܕ ܗܘ ܙܐ ܥܡ ܥܪܘܩܐ ܕܡܕܟܘܪ ܠܢ ܩܕܡ ܥܕܢܐ، ܡܛܝܐ ܝܠܗ ܠܒܝܬ ܢܗܪܝܢ ܘܒܬܪ ܗܕܟ ܫܬܘܣܐ ܝܠܗ ܓܘ ܡܘܨܠ ܘܦܠܚܐ ܝܠܗ ܓܘ ܚܩܠܐ ܕܛܒܥܬܐ ܥܡ ܩܫܝܫܐ ܝܘܣܦ، ܩܫܝܫܐ ܝܘܣܦ، ܕܝܕܥܚ ܠܗ ܟܠܢ، ܐܝܬ ܗܘܐ ܠܗ ܡܛܒܥܬܐ ܘܡܕܪܫܬܐ، ܡܕܪܫܬܐ ܩܐ ܡܠܦܬܐ ܕܒܢܘܢ̈ܐ ܕܒܢܝ̈ ܐܘܡܬܢ. ܕܝܕܥܚ ܘܪܒܐ ܡܢ ܓܘ ܕܗܝ ܦܪ̈ܨܘܦܐ ܕܝܗ ܕܒܬܪ ܗܕܟ ܩܝܡܐ ܝܢܐ ܓܘ ܕܐܗܐ ܡܕܪܫܬܐ ܩܪܝܐ. ܘܚܕ ܡܢܗ ܝܗܘܐ ܐܚܘܢܐ ܫܡܫܐ ܓܝܘܪܓܝܣ. ܫܡܫܐ ܕܘܝܕ ܒܬܪ ܗܕܟ ܫܬܘܣܐ ܝܠܗ ܡܛܒܥܬܐ ܕܢܝܢܘܐ ܓܘ ܟܪܟܘܟ، ܘܒܛܠܒܐ ܝܠܗ ܐܬܘܬ̈ܐ ܛܒܥܬܐ ܡܢ ܗܢܕܣܬܢ، ܐܢܝ ܕܝܗܘܐ ܬܘܪܨܝܗܝ ܫܡܫܐ ܓܝܘܪܓܝܣ ܒܫܢ̈ܐ ܕ30 ܓܘ ܒܝܬ، ܬܘܪܨܐ ܒܝܬ ܪܡܝܐ ܒܝܬ ܗܢܕܘܝ̈ܐ. ܫܬܘܣܐ ܝܠܗ ܡܛܒܥܬܐ ܕܢܝܢܘܐ ܓܘ ܟܪܟܘܟ ܘܒܬܪ ܗܕܟ ܫܢܘܝܐ ܝܠܗ ܠܒܓܕܕ، ܓܘܗ ܛܒܝܥܐ ܝܢܐ ܪܒܐ ܟܬܒ̈ܐ، ܐܢ ܟܬܒ̈ܐ ܠܫܢܐ ܕܝܢ ܐܘ ܟܬܒ̈ܐ ܥܕܬܢܝ̈ܐ، ܘܚܕ ܡܢܝܗܝ ܩܐ ܛܘܦܣܐ ܩܕ ܝܗܒܚ ܝܗܘܐ ܠܟܣܝܩܘܢ ܕܡܪܝ ܪܦܐܝܠ ܒܝܬ ܕܘܝܕ، ܐܘܣܡܐ، ܕܝܗܘܐ ܡܘܙܝܕܐ ܥܠ ܠܟܣܝܩܘܢ ܕܐܘܓܢ ܡܢܐ. ܘܪܒܐ ܟܬܒ̈ܐ ܛܒܝܥܐ ܝܢܐ، ܘܗܝܪ ܗܘܐ ܠܗ، ܗܘܝܪܐ ܝܘܚ ܐܢܐ ܦܪܝܫ، ܥܕܢܐ ܗܘܝܪܐ ܝܘܢ ܓܘ ܕܗܝ ܡܛܒܥܬܐ، ܚܪܙܬܐ ܕܐܬܘܬ̈ܐ ܘܚܪܙܬܐ ܕܚܒܪ̈ܢܐ ܩܐ ܓܘ ܕܐܗܐ ܡܛܒܥܬܐ. ܘܗܪ ܒܗܝ ܥܕܢܐ ܦܠܝܚܐ ܝܗܘܐ ܒܪܬ ܥܡܝ ܕܢܝܐܝܠ ܘܐܚܘܢܝ ܝܘܐܒ ܓܘ ܟܪܟܘܟ، ܘܒܬܪ ܕܝܢܐ ܫܢܘܝܐ ܠܒܓܕܕ ܦܠܝܚܐ ܝܠܗ ܝܘܐܒ ܕܘܝܕ ܒܝܬ ܒܢܝܡܝܢ ܒܪܘܢܗ، ܝܥܢܝ ܓܘ ܛܒܥܬܐ ܕܪܒܐ ܡܢܕܝܢ̈ܐ. ܡܢܝܚܐ ܝܠܗ ܫܡܫܐ ܕܘܝܕ ܬܡܐ ܓܘ ܒܓܕܕ. ܠܐ، ܩܕܝܡܝܐ ܕܝܢ ܗܡܙܘܡܐ، ܠܐ ܡܨܢ ܐܙܠܢ ܒܘܫ ܙܘܕܐ، ܠܐ ܫܩܠܚ ܡܢ ܥܕܢܐ. ܗܘ ܦܪܨܘܦܐ ܬܠܝܬܝܐ ܓܘ ܕܐܗܐ ܒܝܬܘܬܐ ܕܒܝܬ ܒܢܝܡܝܢ ܝܠܗ ܩܫܝܫܐ ܥܒܕܝܫܘܥ ܒܪܘܢܐ ܕܩܫܐ ܙܟܪܝܐ ܕܟܪܢ ܩܡ ܥܕܢܐ. ܩܫܝܫܐ ܝܗܘܐ، ܩܫܝܫܐ ܥܒܕܝܫܘܥ ܚܕ ܡܢ ܫܬܐܣܢ̈ܐ ܕܐܗܐ ܡܬܐ ܕܣܪܣܢܓ، ܒܚܫܒܢ ܦܝܫܬܐ ܝܠܗ ܡܫܡܗܬܐ ܓܘ ܓܪܒܝܐ ܕܒܝܬ ܢܗܪܝܢ. ܗܘܝܐ ܝܠܗ ܬܡܐ، ܡܫܘܬܐܣܐ ܝܠܗ ܡܕܪܫܬܐ ܩܐ ܝܠܘܦ̈ܐ، ܩܐ ܒܢܘܢ̈ܐ ܘܒܢܬ̈ܐ ܕܗܝ ܡܬܐ. ܡܢ ܓܘܗ ܦܠܝܛܐ ܝܢܐ ܡܠܦܢ̈ܐ ܓܘ ܡܕܪܫܝܬܐ ܝܢ ܓܘ ܫܘܠܢ̈ܐ ܐܚܪ̈ܢܐ. ܐܝܬ ܗܘܐ ܠܗ ܩܫܝܫܐ ܥܒܕܝܫܘܥ، ܐܝܬ ܗܘܐ ܠܗ ܐܣܘܪ̈ܐ ܚܝܠܢ̈ܐ ܥܡ ܐܡܝܪܐ ܥܒܕܐܠܐܠܗ. ܐܢܐ ܡܢܕܝܢ̈ܐ ܒܠܟܐ ܡܝܩܪܐ ܣܡܝܪ ܐܬܝ ܒܘܫ ܒܠܕ ܝܘܬ، ܥܡ ܒܝܬܘܬܐ ܡܠܟܝܬܐ، ܘرئيس وزراء ܕܥܝܪܩ ܒܥܕܢܐ ܢܘܪܝ ܣܥܝܕ. ܥܒܝܕܐ ܝܠܗ ܪܒܐ ܦܘܠܚܢ̈ܐ ܓܘ ܕܐܗܐ ܡܬܐ ܕܣܪܣܢܓ. ܗܠܒܬ ܒܗܝܪܬܐ ܕܐܢܝ ܐܝܬ ܗܘܐ ܠܗ ܐܗܐ ܩܘܪܒܝܘܬܐ ܥܡ ܒܝܬܐ ܡܠܟܝܐ. ܡܘܢܝܚܐ ܝܠܗ ܐܘܦ ܗܘ ܓܘ ܡܬܐ، ܓܘ ܡܕܝܢܬܐ ܕܕܗܘܟ. ܒܬ ܐܬܚ ܠܚܕ ܦܪܨܘܦܐ ܐܚܪܢܐ، ܝܠܗ ܫܡܫܐ ܓܝܘܪܓܝܣ ܨܘܡܐ ܕܒܝܬ ܒܢܝܡܝܢ، ܐܚܘܢܐ ܕܡܘܕܟܪܢ ܫܡܫܐ ܕܘܝܕ. ܫܡܫܐ ܓܝܘܪܓܝܣ ܝܠܝܕܐ ܝܗܘܐ ܐܘܦ ܗܘ ܓܘ ܐܫܝܬܐ، ܘܥܡ ܥܪܘܩܐ ܡܛܐ ܠܗ ܠܒܥܩܘܒܐ، ܡܐܟ ܫܪܟܐ، ܒܟܬܒܐ ܝܠܗ ܒܘܬ ܚܝܘܬܐ ܕܝܗ ܓܘ ܟܬܒܐ ܕܝܗ ܣܦܪ ܚܝ̈ܐ ܕܝܠܢܝܐ. ܬܡܐ ܡܕܟܘܪܐ ܝܠܗ ܓܡܝܪܐܝܬ ܒܘܬ ܕܐܗܐ ܥܪܩܐ ܘܫܪܟܐ ܕܡܢܕܝܢ̈ܐ ܒܘܬ ܚܝܘܬܐ ܕܝܗ. ܠܐ ܒܥܝܢ ܠܐܟܐ ܐܙܠܚ ܪܒܐ ܕܝܗ. ܦܝܫܐ ܗܘܐ ܫܘܕܪܐ، ܛܠܝܒܐ ܒܝܕ ܡܪܝ ܛܝܡܬܝܘܣ، ܡܝܛܪܦܘܠܝܛܐ ܕܗܢܕܘ، ܩܕ ܐܙܠ ܗܘܐ ܠܗܢܕܘ، ܡܩܪܝ ܗܘܐ ܩܐ ܚܡܫܐ ܝܠܘܦ̈ܐ ܗܢܕܘܝ̈ܐ ܠܫܢܐ ܣܦܪܝܐ ܘܚܕܟܡܐ ܛܟܣܐ ܕܥܕܬܢܝܐ. ܫܡܫܐ ܓܝܘܪܓܝܣ ܚܕ ܡܢ ܣܦܪ̈ܐ ܥܡܘܕ̈ܐ ܕܠܫܢܐ ܣܘܕܝܐ ܘܝܕܥܬܐ ܓܡܝܪܬܐ ܝܗܘܐ ܒܠܫܢܐ ܣܦܪܝܐ ܝܥܢܝ ܐܪܡܝܐ. ܟܬܝܒܐ ܝܠܗ، ܡܘܠܚܡܐ ܝܠܗ ܙܘܕܐ ܡܢ 22 ܟܬܒ̈ܐ. ܚܕܟܡܐ ܡܢܝܗܝ ܗܡܘܢܐ ܝܬܘܢ ܕܒܝܩܐ ܝܬܘܢ ܒܝܗܝ. ܫܡܫܐ ܓܝܘܪܓܝܣ ܦܠܝܚܐ ܝܠܗ ܓܘ ܫܪܝܟܘܬܐ ܕܢܦܛܐ ܓܘ ܐܢܙܠܐ ܘܫܘܢܝܐ ܝܠܗ ܒܬܪ ܡܢ ܓܘ ܥܝܪܩ، ܫܘܢܝܐ ܝܠܗ ܠܐܡܪܝܟܐ، ܬܡܐ ܡܢܕܪܫ ܫܘܬܐܣܐ ܝܠܗ ܡܛܒܥܬܐ ܕܢܝܢܘܐ ܘܛܒܝܥܐ ܝܠܗ ܪܒܐ ܟܬܒ̈ܐ ܬܡܐ ܕܓܢܗ ܘܕܦܪ̈ܨܘܦܐ ܐܚܪ̈ܢܐ. ܚܕ ܣܕܪܐ ܝܪܝܟܐ ܐܝܬ ܠܗ ܕܟܬܒ̈ܐ ܐܕܝܐ، ܠܐ ܡܨܚ ܟܠܗ ܡܕܟܪܚ ܠܗܘܢ. ܐܢ ܫܒܩܝܬܘܢ ܠܝ ܒܫܢܢ ܠܕܗܘ ܦܪܨܘܦܐ ܐܚܪܢܐ، ܚܡܝܫܐ ܝܠܗ ܩܫܝܫܐ ܥܒܕܝܫܘܥ، ܩܫܝܫܐ ܝܫܘܥ ܒܪܘܢܐ ܕܩܫܝܫܐ ܥܒܕܝܫܘܥ. ܐܗܐ ܝܗܘܐ ܚܕ ܡܢ ܦܪ̈ܨܘܦܐ ܩܕܡܝ̈ܐ ܕܚܫ ܠܗ ܦܝܫ ܠܗ ܫܘܕܪܐ ܒܝܕ ܫܘܠܛܢܐ ܥܝܪܩܝܐ ܠEngland ܩܕ ܩܪܐ ܗܘܐ، ܐܝܢܐ ܩܐ ܥܠܬܐ ܥܕܢܐ ܕܦܠܫܐ ܬܒܝܠܝܐ ܬܪܝܢܐ. ܩܐ ܣܒܒ ܠܐ ܡܘܟܡܠ ܠܗ ܠܕܪܫܐ ܕܪܗ، ܐܝܢܐ ܡܘܟܡܠ ܠܗ ܓܘ ܟܠܝܬܐ، ܚܕ ܡܢ ܟܠܝܬ̈ܐ ܕܥܝܪܩ. ܐܝܬ ܗܘܐ ܠܗ ܝܕܥܬܐ ܓܡܝܪܬܐ ܒܠܫܢܐ ܕܝܢ، ܐܢ ܠܫܢܐ ܣܘܕܝܐ ܝܢ ܣܦܪܝܐ ܐܪܡܝܐ. ܗܘܝܐ ܝܠܗ ܩܐ ܚܕ ܥܕܢܐ ܡܩܪܘܝܐ ܘܡܠܘܦܐ ܓܘ ܟܠܝܬܐ ܕܥܪܒܝ ܒܐܬܝܐ ܥܠ ܠܫܢܝ، ܠܗܘܬ ܝܗܘܐ ܦܝܫܬܐ ܡܘܬܒܬܐ ܒܝܕ ܥܕܬܐ ܕܡܕܢܚܐ ܓܘ ܒܓܕܕ. ܩܐ ܚܕ ܥܕܢܐ ܟܪܝܬܐ ܦܝܫܐ ܬܡܐ. ܒܬܪ ܗܕܐ ܦܝܫܐ ܣܝܡܐ ܩܫܝܫܐ ܘܗܘܝܐ ܝܠܗ ܥܒܝܕܐ ܟܗܢܘܬܐ ܕܫܡܫܬܐ ܬܡܐ ܓܘ ܒܓܕܕ، ܡܘܢܝܚܐ ܝܠܗ ܬܡܐ ܓܘ ܒܓܕܕ. ܗܠܒܬ ܐܝܬ ܗܘܐ، ܡܪܚ ܐܝܬ ܗܘܐ ܠܗ ܝܕܥܬܐ ܪܒܐ ܓܡܝܪܬܐ ܒܠܫܢܐ ܐܢܓܠܝܣܝܐ ܟܬܝܒܐ ܝܠܗ، ܐܝܢܐ ܐܘܢ ܟܬܝܒܝܬ̈ܐ ܪܒܐ ܡܬܘܚܡܐ ܝܗܘܐ، ܪܒܐ ܒܨܘܪܐ ܝܗܘܐ. ܐܘ ܦܪܨܘܦܐ ܕܐܡܪܚ ܠܗ ܫܬܝܬܐ ܝܠܗ ܕܢܝܐܝܠ ܕܘܝܕ، ܡܘܚܙܐ ܠܘܟܘܢ ܩܡ ܚܕܟܡܐ ܥܕܢܐ، ܡܝܩܪܐ ܣܡܝܪ ܡܘܚܙܐ ܠܘܟܘܢ ܚܕܟܡܐ ܡܢ ܟܬܝܒܝܬ̈ܐ ܕܝܗ. ܘܡܝܩܪܐ ܕܢܝܐܝܠ ܦܠܝܚܐ ܝܠܗ ܩܫܝܘܬܐ ܩܐ ܦܪܣܬܐ ܕܠܫܢܢ، ܥܒܝܕܐ ܝܠܗ ܦܘܠܚܢ̈ܐ ܡܨܚ ܐܡܪܚ ܠܗ ܓܢܒܪ̈ܐ، ܚܕ ܡܢܗ ܝܠܗ ܡܥܒܪܬܐ ܕܡܓܠܬܐ ܕܓܠܓܡܫ ܦܪܣܐ ܗܘܐ ܓܘ ܐܝܪܢ ܒܝܕ ܣܦܪ̈ܐ ܐܬܘܪ̈ܝܐ، ܦܝܪܐ ܣܪܡܣ ܘܫܪܟܐ ܬܪܝ ܐܚܘܢܘ̈ܬܐ، ܐܕܝ ܐܠܚܣ ܘܓܢ ܐܠܚܣ. ܘܐܢܝ ܚܕ ܫܘܠܐ ܓܘܪܐ ܝܗܘܐ ܓܘ ܚܕ ܡܘܬܒܐ ܠܗ، ܠܐ ܝܘܢ ܒܬܚܪܐ ܐܕܝܐ ܟܡܐ ܝܗܘܐ ܡܢܝܢܐ ܕܐܢܝ ܡܓܠ̈ܐ، ܐܝܢܐ ܡܘܬܒܐ ܠܗ ܟܠܗ ܡܘܪܐ ܠܗ ܓܘ computer ܘܥܒܝܕܐ ܠܗ ܓܘ ܚܕ ܕܘܒܩܐ ܓܘܪܐ. ܡܢ ܫܘܠܢ̈ܐ ܓܢܒܪ̈ܐ ܐܚܪ̈ܢܐ ܕܝܠܗ ܦܠܝܚܐ ܐܠܗ ܝܗܘܐ ܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ. ܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ، ܕܢܝܐܝܠ ܦܠܝܛܐ ܝܠܗ ܙܘܕܐ 24 ܕܘܒܩ̈ܐ ܡܢ ܕܐܗܐ ܡܓܠܬܐ. ܘܝܠܗ ܦܠܚܐ ܙܘܕܐ ܠ25 ܫܢ̈ܐ ܒܦܠܛܬܐ ܕܐܗܐ. ܚܕ ܫܘܠܐ، ܐܗܐ ܡܓܠܬܐ ܝܗܘܐ ܬܪܝ ܠܫܢ̈ܐ، ܠܫܢܐ ܐܬܘܪܝܐ ܘܣܦܪܝܐ ܘܠܫܢܐ ܐܢܓܠܣܝܐ. ܚܕ ܫܘܠܐ ܓܢܒܪܐ ܡܨܢ ܐܡܪܢ ܝܠܗ ܥܒܝܕܐ ܐܘܢ ܬܚܘܬ ܬܓܒܪܬܐ ܕܡܠܦܢܐ ܐܘܕܝܫ، ܣܦܪܐ ܐܘܕܝܫܘ، ܦܚܠܝܬܘܢ ܠܝ، ܠܐ ܝܠܗ ܒܐܬܝܐ ܥܠ ܒܠܝ ܐܕܝܐ ܫܡܐ. ܡܠܦܢܐ ܓܘ ܫܝܟܓܘ، ܓܘ ܝܠܝܢܘܝܣ ܡܩܪܝ ܗܘܐ ܪܬܡܐ ܕܠܫܢܢ ܒܠܫܢܐ ܐܢܓܠܣܝܐ. ܦܪܘܦܣܘܪ، ܝܐ، ܦܪܘܦܣܘܪ ܐܘܕܝܫܘ ܝܠܗ last name ܕܝܗ، ܒܣ ܠܐ ܢܬܚܪܐ ܠܗ ܦܐܢܐ ܫܡܐ ܕܝܗ. ܦܪܘܦܣܘܪ ܝܗܘܐ ܓܘ ܒܚܫܒܢ Eastern، ܠܐ، Northern Illinois University ܒܚܫܒܢ. ܦܐ ܗܘ ܚܕ ܫܘܠܐ ܓܢܒܪܐ ܝܠܗ ܦܠܝܚܐ ܒܝܗ ܪܒܝ ܕܢܝܐܝܠ. ܡܘܕܟܪܘܟܘܢ ܡܢܕܪܫ ܫܒܘܩ ܡܢ ܕܐܝܐ ܡܓܠܬܐ، ܟܬܒ̈ܐ ܓܡܝܥܐ ܝܠܗ ܟܠ ܐܢܫ̈ܐ ܟܬܝܒ̈ܬܐ ܕܝܗ ܟܠܗ ܡܘܬܒܐ ܓܘ ܚܕ ܟܬܒܐ، ܘܫܪܟܐ ܕܟܬܒ̈ܐ ܐܢܝ ܝܗܘܐ، ܡܘܕܟܪܘܟܘܢ ܒܘܬ ܪܒܐ، ܒܘܬ ܠܝܠܝܢܐ، ܐܢ ܚܡܘܝܐ ܝܪܬܘܬܐ ܕܝܢ ܦܘܠܟܠܘܪܝܬܐ ܚܡܘܝܐ. ܘܥܒܝܕܐ ܝܠܗ، ܗܠܒܬ ܗܘܝܪܐ ܝܠܗ، ܩܐܠܝ ܦܪܨܘܦܐܝܬ ܗܘܝܪܐ ܝܠܗ ܗܝܓܗ ܠܝܬ ܗܘܐ ܠܝ ܐܬܘܬ̈ܐ، ܠܝܬ ܗܘܐ ܠܝ، ܗܘܝܪܐ ܝܠܗ ܩܐܠܝ ܒܛܒܥܬܐ ܕܚܕܟܡܐ ܟܬܒ̈ܐ ܒܠܫܢܐ ܕܝܢ، ܘܡܕܘܟܝܐ ܝܠܗ، ܬܘܡܙܐ ܝܠܗ ܡܢ ܚܕܟܡܐ ܦܘܕ̈ܐ ܝܢ ܚܠܛܐ ܕܐܝܬ ܗܘܐ ܠܝ، ܐܢ ܠܫܢܐܝܬ ܐܢ ܗܘܓܝܐ. ܘܩܐ ܦܪ̈ܨܘܦܐ ܪܒܐ ܐܚܪ̈ܢܐ ܥܒܝܕܐ ܝܠܗ، ܗܘܝܪܐ ܝܠܗ ܒܛܒܥܬܐ ܕܟܬܒ̈ܐ. ܐܚܘܢܐ ܡܢܚܐ ܝܘܐܒ ܕܘܝܕ ܒܝܬ ܒܢܝܡܝܢ، ܕܐܡܪܢ ܥܠ ܕܗܘ ܡܨܚ ܐܡܪܚ ܠܗ ܩܪܢ ܐܢܐ ܡܠܦܢܐ. ܐܗܐ ܚܒܪܐ ܕܡܠܦܢܐ ܝܥܢܝ professor، ܝܗܘܐ ܡܠܦܢܐ ܒܠܫܢܐ ܕܝܢ، ܕܝܕܥ ܗܘܐ ܠܫܢܐ ܕܝܢ ܓܡܝܪܐܝܬ. ܟܬܝܒ̈ܬܐ ܕܝܗ ܡܘܕܟܪܘܟܘܢ، ܪܒܝ ܣܡܝܪ، ܓܘ ܕܗܘ ܟܘܢܫܐ ܕܟܬܒ̈ܐ ܕܝܗ، ܟܘܢܫܐ ܕܝܘܐܒ ܕܘܝܕ ܒܝܬ ܒܢܝܡܝܢ. ܡܚܙܘܝܐ ܝܠܗ ܝܕܥܬܐ ܘܓܡܝܪܘܬܐ ܕܝܕܥܬܐ ܕܝܗ ܒܬܪܘܝ ܠܫܢ̈ܐ. ܘܗܕܟ ܙܐ ܐܦ ܠܫܢܐ ܐܢܓܠܣܝܐ. ܡܢܚܐ ܝܘܐܒ ܘܗܕܟ ܙܐ ܕܢܝܐܝܠ ܒܪܝܐ ܝܗܘܐ ܓܘ ܡܕܝܢܬܐ ܕܡܘܨܠ، ܘܬܪܘܝ ܩܪܝܐ ܝܢܐ ܓܘ ܕܐܗܐ ܡܕܪܫܬܐ ܕܡܘܕܟܪܢ ܕܩܫܝܫܐ ܝܘܣܦ ܩܠܝܬܐ. ܘܡܢܕܪܫ ܡܘܕܟܪܢ ܩܕ ܝܘܐܒ ܘܕܢܝܐܝܠ ܦܠܝܚܐ ܝܢܐ ܓܘ ܕܐܗܐ ܡܛܒܥܬܐ ܕܢܝܢܘܐ، ܕܝܗܘܐ ܓܘ ܡܕܝܢܬܐ ܕܟܪܟܘܟ ܘܡܕܝܢܬܐ ܕܟܪܟܘܟ. ܗܘ ܦܪܨܘܦܐ ܐܚܪܢܐ ܕܓܘ ܕܐܗܐ ܟܬܒܐ ܝܠܗ ܒܢܝܡܝܢ ܡܘܫܐ ܒܝܬ ܒܢܝܡܝܢ، ܒܚܫܒܢ ܐܘܢ ܡܘܕܟܪܢ ܒܘܬ ܕܝܗ، ܘܐܚܬܘܟܘܢ ܚܙܝ ܡܘܕܝ ܒܥܝܬܘܢ ܡܕܟܪܝܬܘܢ. ܒܣ ܠܐ ܝܘܚ ܡܘܕܟܪܐ ܪܒܐ. ܠܐ ܡܕܟܪܝܬܘܢ ܪܒܐ، ܒܣ ܒܠܘܟܘܢ. ܗܘ ܦܪܨܘܦܐ ܐܚܪܢܐ ܩܐܡ ܒܚܝܐ ܝܠܗ ܓܘ ܡܕܝܢܬܐ ܕܦܝܢܝܟܣ، ܠܐ، ܦܚܠܬܐ، ܓܘ ܠܐܣ ܒܝܓܐܣ، ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܝܠܗ ܒܪ ܥܡܢ ܐܕܝ ܫܡܫܐ ܕܘܝܕ، ܫܡܫܐ ܓܝܘܪܓܝܣ، ܦܚܠܬܐ، ܝܠܗ ܒܚܝܐ ܬܡܐ، ܟܬܝܒ̈ܬܐ ܕܝܗ ܟܬܝܒܐ ܝܠܗ ܘܡܘܠܦܐ ܝܠܗ ܠܫܢܐ ܕܝܢ، ܩܐ ܝܠܘܦ̈ܐ ܓܘ ܥܕܬܐ ܓܘ ܫܝܟܓܘ، ܬܚܘܬ ܦܘܩܕܢܐ ܕܩܕܝܫܘܬܗ ܡܪܝ ܕܢܚܐ. ܟܬܝܒܐ ܝܠܗ ܟܬܝܒ̈ܬܐ ܘܠܐ ܝܠܗ ܦܪܝܣܐ، ܐܝܢܐ ܓܪܘܒܐ ܝܠܗ ܒܕܐܢܝ ܥܕܢܬ̈ܐ ܐܚܪ̈ܝܐ ܦܪܣ ܠܗܘܢ. ܐܢܝ ܝܢܐ ܦܪ̈ܨܘܦܐ ܕܝܢܐ ܡܘܕܟܪܐ ܒܕܝܗ. ܒܬ ܛܥܢܢ ܡܢܬܐ ܓܘܪܬܐ ܡܢ ܕܟܬܘܪ ܡܠܦܢܐ ܥܒܕܝܫܘܥ ܡܠܟܘ ܕܝܗ ܝܗܒܐ ܗܘܐ ܚܕ ܥܘܬܕܐ ܓܘ ܕܐܗܐ ܟܬܒܐ، ܕܐܗܐ ܟܬܒܐ ܒܝܬܘܬܐ ܕܒܝܬ ܒܢܝܡܝܢ. ܐܢܐ ܛܠܒ ܠܝ ܡܢܗ، ܐܡܝܪܝ ܒܥܘܬܐ ܕܟܬܒ ܗܘܐ، ܦܟܬܝܒܐ ܗܘܐ ܚܕܟܡܐ ܦܬܘܬ̈ܐ ܒܘܬ ܕܐܗܐ ܒܝܬܘܬܐ ܡܘܬܒܐ ܓܘ ܕܐܗܐ ܟܬܒܐ. ܒܣܝܡܐ ܪܒܐ ܪܒܐ. ܩܒܠܘܢ ܒܘܩܪܘܟܘܢ ܐܢ ܒܣ ܠܘܟܘܢ. ܒܣܝܡܐ ܪܒܐ. ܐܝܬܠܢ ܣܒܪܐ ܩܕ ܟܬܝܒ̈ܬܐ ܕܪܒܝ ܐܕܝ ܫܡܫܐ ܓܝܘܪܓܝܣ ܒܬ ܦܠܛܝ ܠܐܝܬܘܬܐ، ܒܬ ܦܝܫܝ ܛܒܝܥܐ ܩܕ ܒܢܝ̈ ܥܡܢ، ܒܢܝ̈ ܐܘܡܬܢ ܫܩܠܝ ܒܘܣܡܐ ܘܝܘܬܪܢܐ ܡܢܝܗܝ. ܐܝܬ ܗܘܐ ܠܝ ܚܕ ܒܘܩܪܐ ܪܒܝ، ܫܡܫܐ ܕܘܝܕ ܛܒܝܥܐ ܝܠܗ، ܟܬܝܒܐ ܝܠܗ ܚܕ ܡܢܕܝ؟ ܣܒܒ ܐܢܐ ܠܐ ܝܠܗ ܡܛܝܐ ܠܐܝܕܝ، ܠܐ ܝܘܢ ܚܙܝܐ ܚܕ ܡܢܕܝ. ܗܐ، ܟܬܝܒܐ ܝܠܗ ܬܪܝ ܟܬܒ̈ܐ، ܚܕ ܟܬܒܐ ܬܫܥܝܬܐ ܕܡܪܝ ܙܝܥܐ ܛܘܒܢܐ، ܘܚܕ ܐܚܪܬܐ ܒܚܫܒܢ ܟܬܝܒܐ ܝܠܗ، ܐܢ ܠܐ ܝܘܢ ܒܚܠܛܐ، ܩܕܝܫܐ ܡܪܝ ܒܝܫܘܥ. ܡܪܝ ܒܝܫܘܥ. ܡܪܝ ܒܝܫܘܥ. ܘܐܢ ܟܬܒ̈ܐ ܐܝܬ ܦܝܫܐ ܝܢ ܦܪܝܩܐ؟ ܐܚܪܢܐ ܐܝܬ، ܗܐ، ܚܕܟܡܐ ܟܬܒܘܢ̈ܐ ܐܢܐ ܐܝܬ ܠܝ ܐܣܚܝܬ̈ܐ ܡܢܝܗܝ. ܘܗܠܒܬ ܡܕܟܘܪܐ ܐܘ، ܐܝܢܐ ܫܘܠܐ ܒܘܫ ܪܒܐ ܝܠܗ ܗܘܝܐ ܡܢ ܡܬܘܬ̈ܐ ܕܐܢܐ ܥܡ ܩܫܝܫܐ ܝܘܣܦ ܒܝܬ ܩܠܝܬܐ، ܐܚܪܢܐ، ܪܒܝ ܣܡܝܪ، ܐܢܬ ܒܠܕ ܝܘܬ ܟܡܐ ܦܠܝܚܐ ܝܠܗ ܩܫܝܫܐ ܝܘܣܦ، ܟܡܐ ܟܬܒ̈ܐ ܝܠܗ ܛܒܝܥܐ، ܐܢܝ ܟܠ ܝܗܘܐ ܥܘܕܪܢܐ ܘܒܗܝܪܬܐ ܕܫܡܫܐ ܕܘܝܕ ܒܝܬ ܒܢܝܡܝܢ. ܘܗܠܒܬ، ܒܠܟܐ ܕܠܐ ܡܕܟܪܝ، ܒܥܕܢܐ ܫܘܬܐܣܐ ܝܗܘܐ ܓܘ ܡܕܝܢܬܐ ܕܡܘܨܠ ܚܕ ܡܕܪܫܬܐ ܙܥܘܪܬܐ، ܫܡܫܐ ܕܘܝܕ ܡܘܠܦܐ ܝܗܘܐ ܬܡܐ، ܘܒܚܫܒܢ ܒܬܪ ܗܕܐ ܡܙܘܚܬܐ ܝܠܗ ܐܗܐ ܡܕܪܫܬܐ ܥܡ ܡܕܪܫܬܐ ܕܩܫܝܫܐ ܝܘܣܦ ܒܝܬ ܩܠܝܬܐ ܓܘ ܡܘܨܠ. ܡܚܕܘܢ ܫܡܝܥܐ ܒܬܪ ܫܬܐܣܬܐ ܕܐܬܪܐ ܕܥܝܪܩ، ܡܕܪܫܬܐ ܕܡܢܚܐ ܝܘܣܦ، ܩܫܝܫܐ ܝܘܣܦ ܒܝܬ ܩܠܝܬܐ، ܝܗܘܐ ܗܝ ܡܕܪܫܬܐ ܩܕܡܝܬܐ ܓܘ ܬܫܥܝܬܐ ܕܥܝܪܩ. ܐܢܐ ܡܚܕܘܢ ܫܡܝܥܐ. ܗܕܟ ܝܠܗ. ܚܕ ܡܢ ܡܕܪܫܝܬ̈ܐ ܩܕܡܝܬܐ ܗܘܝܬܐ ܝܠܗ، ܓܘ ܕܝܗ ܡܩܪܝ ܗܘܐ ܠܫܢܐ ܐܬܘܪܝܐ ܘܠܫܢܐ ܐܢܓܠܝܣܝܐ. ܘܐܝܬ ܗܘܐ ܗܪ ܒܥܕܢܐ ܐܘܦ ܥܪܒܝ ܡܩܪܝ ܗܘܐ، ܬܪܝ ܓܗ̈ܐ ܗܘܝܬܐ ܝܠܗ ܐܗܐ ܡܕܪܫܬܐ ܕܩܫܝܫܐ ܝܘܣܦ. ܐܡܪܚ ܠܗ، ܫܪܪܚ ܗܝܓܗ ܩܕܡܝܬܐ ܦܝܫܬܐ ܝܠܗ ܕܒܝܪܬܐ ܒܝܕ ܚܕܟܡܐ ܣܒܒ̈ܐ ܥܕܬܢܝ̈ܐ، ܦܝܫܐ ܕܒܝܪܬܐ ܒܝܕ ܒܝܬܘܬܐ ܦܛܪܝܪܟܝܐ، ܐܗܐ ܡܕܪܫܬܐ. ܐܝܢܐ ܚܕܐ ܓܗܐ ܐܚܪܬܐ ܦܬܝܚܐ ܠܗ ܩܫܝܫܐ ܝܘܣܦ ܒܝܬ ܩܠܝܬܐ، ܡܘܬܒܐ ܠܗ ܫܡܗ مدرسة دجلة. ܡܕܪܫܬܐ ܕܕܩܠܬ. ܕܩܠܬ، ܗܐ. ܪܒܐ ܨܦܝܝ. ܗܠܒܬ ܐܢܐ ܐܝܬ ܠܝ ܚܕ ܪܥܝܢܐ ܦܪܨܘܦܝܐ ܠܐܟܐ. ܝܬ، ܐܢܝ ܫܘܠܢ̈ܐ ܣܦܪ̈ܝܐ ܕܒܝܬܘܬܐ ܕܒܝܬ ܒܢܝܡܝܢ ܦܠܝܚܐ ܝܢܐ ܐܠܝܗܝ، ܐܚܢܢ ܣܢܝܩܐ ܝܘܚ ܠܐܬܘܪ̈ܝܐ ܐܟܕܝܡܝ̈ܐ ܩܕ ܟܬܒܝ ܒܘܬ ܕܐܢܝ ܡܢܕܝܢ̈ܐ. ܣܒܒ، ܡܚܕ ܝܕܥܚ ܓܘ ܟܠܗ ܚܩܠܐ ܘܓܘ ܟܠܗ ܠܫܢ̈ܐ ܘܟܠܗ ܥܡܐ، ܐܢܫ̈ܐ ܒܨܘܝܐ ܒܟܬܒܐ ܝܢܐ ܓܘ ܒܝܬ ܨܘܒܐ ܦܪܝܫܐ. ܘܐܚܢܢ ܣܢܝܩܐ ܝܘܚ ܠܐܬܘܪ̈ܝܐ ܕܐܝܬܠܢ ܨܘܒܝ̈ܐ، ܐܢܝ ܕܒܬ ܥܒܕܝ ܒܘܨܝܐ ܓܘ ܬܫܥܝܬܢ ܝܢ ܓܘ ܬܫܥܝܬܐ ܕܣܦܪܝܘܬܢ ܝܢ ܣܦܪܝܘܬܐ ܐܬܘܪܝܬܐ ܕܪܝܬܐ. ܪܒܐ ܐܝܬܠܢ ܚܕ ܓܙܐ ܛܝܡܢܐ ܠܐܟܐ ܐܢܝ ܛܒܥ̈ܐ ܘܐܢܝ ܟܬܒܝ̈ܬܐ ܕܐܢܝ ܦܪ̈ܨܘܦܐ ܡܢ ܒܝܬܘܬܐ ܕܒܝܬ ܒܢܝܡܝܢ. ܐܢܐ ܒܚܘܫܒܝ ܪܒܐ ܪܒܐ ܐܢܢܩܝܬܐ ܝܠܗ ܩܕ ܫܘܬܐܣܢ ܐܬܘܪ̈ܝܐ ܣܢܕܝ ܠܗܕܟܐ ܡܢܕܝ. ܣܒܒ ܟܡܐ ܕܗܘܐ ܠܢ ܟܬܒ̈ܐ ܘܟܡܐ ܕܗܘܝ ܟܬܒ̈ܐ ܡܗܝܪ̈ܐ، ܐܝܡܢ ܕܝܢܐ ܒܟܬܒܐ ܒܣ ܚܕ ܝܢ ܚܕܟܡܐ ܨܘܒܝ̈ܐ ܕܟܬܒܝ ܐܗܐ ܡܢܕܝ، ܒܘܫ ܡܙܝܕܐ ܡܢ ܩܕܪܐ ܘܒܬ ܫܒܩܐ ܕܥܡ̈ܐ ܐܚܪ̈ܢܐ ܕܡܘܕܝ ܘܩܒܠܝ ܠܐܗܐ ܡܢܕܝ ܕܐܚܢܢ ܒܟܬܒܐ ܝܘܚ. ܡܢ ܗܕܟ ܐܝ ܒܗܘܐ ܚܕܐ ܬܚܡܢܬܐ ܦܪܨܘܦܝܬܐ ܒܠܚܘܕ، ܚܕ ܪܥܝܢܐ ܦܪܨܘܦܝܐ. ܐܝܢܐ ܗܘܝܬܘܢ ܠܝ ܦܣܣܐ، ܗܘܝܬܘܢ ܠܝ ܦܣܣܐ ܡܙܝܕܢ ܚܕ ܡܢܕܝ. ܓܘ ܪܒܐ ܡܢ ܕܐܢܝ ܟܬܒ̈ܐ ܕܥܒܝܕܐ ܠܝ ܒܕܐܢܝ ܥܕܢܬ̈ܐ ܐܚܪ̈ܝܐ، ܐܢ ܝܢܐ ܐܢܝ ܟܬܒ̈ܐ ܒܘܬ ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܝܢ ܐܘ ܟܬܒܐ ܐܚܪܝܐ، ܥܒܝܕ ܠܝ ܚܕ ܣܝܣܬܡܐ، ܚܕ ܛܟܣܐ ܕܓܘ ܟܬܒ̈ܐ ܕܝܢ ܗܝܟ ܐܘܦ ܚܕܐ ܓܗܐ، ܐܘܦ ܚܕܐ ܓܗܐ ܠܐ ܝܠܗ ܦܝܫܐ ܥܒܝܕܐ. ܐܝܢܐ ܓܘ ܟܬܒ̈ܐ ܕܠܫܢ̈ܐ ܐܚܪ̈ܢܐ، ܠܫܢ̈ܐ ܡܥܪܒܝܐ، ܥܒܕܝ ܠܗ، ܐܝܢܝ ܕܝܠܗ ܢܝܫܝ، ܡܥܒܪܬܐ ܕܩܘܕܝܩܘܣܐ، ܡܥܒܪܬܐ ܕܡܚܘܝܢܐ، ܬܪܝ ܡܚܘܝܢ̈ܐ، ܚܕ ܡܚܘܝܢܐ ܒܫܡܢ̈ܐ ܕܦܪ̈ܨܘܦܐ ܕܝܢܐ ܦܝܫܐ ܡܘܕܟܪܐ ܓܘ ܕܗܘ ܟܬܒܐ، ܘܡܘܬܒܐ ܐܒܓܕܐܝܬ ܘܒܪܩܘܒܠܝܗܝ ܐܝܟܐ ܝܠܗ ܦܝܫܐ ܡܘܕܟܪܐ، ܓܘ ܕܐܢܝ ܦܬܐ ܝܠܗ ܡܘܕܟܪܐ، ܘܗܘ ܡܚܘܝܢܐ ܐܚܪܢܐ، ܝܢ ܩܘܕܝܩܘܣ ܐܚܪܢܐ، ܝܠܗ ܒܫܡܐ ܕܕܘܟܢ̈ܐ، ܡܕܝܢܬ̈ܐ ܘܩܪ̈ܝܬܐ ܘܝܢ ܢܗܪ̈ܘܬܐ. ܐܗܐ ܡܢܕܝ ܠܐ ܝܠܗ ܦܝܫܐ ܥܒܝܕܐ ܓܘ ܟܬܒ̈ܐ ܕܝܢ، ܥܠܬܐ ܕܦܫܡܬܐ ܝܠܗ، ܐܢܝ ܩܘܕܝܩܘܣ̈ܐ ܪܒܐ ܗܝܪܝ ܩܐ ܕܐܢܝ ܕܒܥܝ ܥܝܢ ܒܘܬ ܚܕ ܡܢܕܝ. ܗܪ ܗܕܟ ܝܠܗ، ܗܪ ܗܕܟ ܝܠܗ ܣܒܒ ܐܝܬ ܩܢܘܢܐ ܕܟܬܒ̈ܐ ܦܝܫܝ ܟܬܝܒ̈ܐ، ܩܕ ܡܢ ܡܒܘܥܐ ܕܝܠܗ ܒܫܩܠܐ ܠܗ ܐܢܫܐ، ܘܗܠ ܡܢ ܕܡܕܟܪܚ ܫܡܢ̈ܐ ܢܗܘܝ ܦܪ̈ܨܘܦܐ ܝܢ ܕܘܟܢ̈ܐ، ܩܕ ܗܘܝܐ ܦܫܝܛܬܐ ܩܐ ܕܐܢܝ ܒܨܘܝ̈ܐ، ܩܕ ܠܐ ܡܬܝ ܪܒܐ ܥܕܢܐ ܒܛܥܝܐ ܩܕ ܐܢ ܡܫܟܚܝ ܐܘ ܕܝܢܐ ܒܛܥܝܐ ܠܗ ܝܢ ܠܐ. ܗܪ ܗܕܟ ܝܠܗ، ܘܐܗܐ ܡܢܕܝ ܪܒܐ ܪܒܐ ܫܦܝܪܐ ܝܠܗ، ܗܠܒܬ ܡܙܝܘܕܐ ܝܠܗ ܡܢ ܐܝܩܪܐ ܕܗܘ ܛܒܥܐ ܕܝܠܗ ܐܢܫܐ ܒܛܒܥܐ. ܗܠܒܬ ܒܟܠ ܕܐܢܝ ܐܝܬܢ ܡܚܘܝܢܐ ܕܗܘ ܟܬܒܐ، ܐܢܝ ܗܘ ܚܕ ܡܢܕܝ ܐܚܪܢܐ، ܐܝܢܐ ܐܢܝ ܗܡܙܘܡܐ ܝܘܚ ܒܘܬ ܩܘܕܝܩܘܣ̈ܐ، ܒܘܬ ܡܚܘܝܢܐ ܕܫܡܢ̈ܐ ܘܕܘܟܢ̈ܐ. ܪܒܝ ܒܢܝܡܝܢ، ܚܕ ܒܘܩܪܐ ܐܝܬ ܠܝ ܐܚܪܝܐ ܒܘܬ ܕܐܗܐ ܛܒܥܐ. ܗܠܒܬ ܐܝܬܠܢ ܦܪ̈ܨܘܦܐ ܢܩܒ̈ܐ ܘܐܘܪ̈ܙܐ ܡܚܒܢ̈ܐ ܕܠܫܢܐ ܘܣܦܪܝܘܬܐ ܐܬܘܪܝܬܐ ܘܬܫܥܝܬܐ ܕܐܬܘܪ̈ܝܐ. ܘܒܘܩܪܢ ܝܠܗ، ܐܝܬ ܐܗܐ ܟܬܒܐ ܩܐ ܙܒܢܐ ܘܕܐܟܝ ܐܢܫ̈ܐ ܒܬ ܡܨܝ ܛܠܒܝ ܠܗ؟ ܐܗܐ ܟܬܒܐ ܐܚܪܝܐ، ܒܝܬܘܬܐ ܕܒܝܬ ܒܢܝܡܝܢ ܝܠܗ، ܐܝܬ، ܝܠܗ. ܘܒܚܕ ܛܝܡܐ ܪܒܐ ܪܒܐ ܦܫܝܛܐ. ܐܢܐ ܕܘܙܘܬܐ ܒܫܕܪܢ ܡܓܢ، ܒܥܒܕܢ ܡܕܘܥܐ ܒܘܬ ܒܝܬܘܬܐ ܕܒܝܬ ܒܢܝܡܝܢ، ܒܥܝܢ ܥܒܕܢ ܫܘܗܪܐ، ܫܩܠܢ ܫܘܗܪܐ ܒܒܝܬܘܬܐ ܕܒܝܬ ܒܢܝܡܝܢ، ܫܕܪܢ ܡܓܢ، ܐܝܢܐ ܛܝܡܐ ܕܐܓܪܐ ܕܒܪܝܕܐ، ܫܕܪܬܐ ܒܬ ܩܪܐ ܝܠܗ. ܒܬ ܩܪܐ ܝܠܗ. ܐܢܐ ܒܬ ܝܗܒܢ ܣܪܕܘܬܐ. ܪܒܝ، ܩܐ ܚܕ ܐܢܫܐ ܕܐܝܬܠܗ ܚܘܒܐ، ܗܠܒܬ ܩܐ ܐܢܫܐ ܕܐܝܬܠܗ ܚܘܒܐ ܩܐ ܠܫܢܐ، ܠܐ ܓܫܩ ܠܛܝܡܐ، ܒܣ ܐܝܬܠܢ ܐܬܘܪ̈ܝܐ ܒܚܕܟܡܐ ܕܘܟܢ̈ܐ ܦܪ̈ܝܫܐ ܐܣܩܐ ܒܬ ܗܘܝܐ ܩܐܠܝܗܝ ܦܪܝܐ ܗܠܒܬ. ܒܣ ܕܐܟܝ ܒܬ ܡܫܟܚܝ، ܝܥܢܝ ܒܟܬܒܝ ܩܬܘܟܘܢ ܩܕ ܡܫܕܪܝܬܘܢ ܟܬܒܐ؟ ܩܐܠܝ ܦܪܨܘܦܐܝܬ ܟܬܒܝ ܗܘܐ، ܐܢܐ ܒܫܕܪܢ ܒܚܕܘܬܐ. ܐܢ ܝܢܐ ܐܗܐ ܟܬܒܐ ܕܐܡܪܚ ܒܘܬ ܒܝܬܘܬܐ ܕܒܝܬ ܒܢܝܡܝܢ، ܝܢ ܐܢܝ ܟܬܒ̈ܐ ܒܘܬ ܥܕܬܐ ܕܡܕܢܚܐ، ܐܢܐ ܒܬ ܫܩܠܢ ܠܗܘܢ، ܐܙܠܢ ܫܩܠܢ ܠܗܘܢ ܡܢ ܥܕܬܐ، ܒܬ ܫܕܪܢ ܠܗܘܢ ܩܐܠܘܟܘܢ ܒܚܕܘܬܐ. ܐܝܢܐ ܗܠܒܬ ܕܐܡܪܢ، ܛܝܡܐ ܐܓܪܐ ܕܝܗܝ ܘܐܓܪܐ ܕܒܪܝܕܐ. ܣܒܒ ܐܢܝ ܠܐ ܝܢܐ ܕܝܝ. ܐܝܢܐ ܩܐ ܥܕܬܐ. ܗܠܒܬ. ܡܕܟܪܢ ܠܐܟܐ، ܡܢܕܪܫ ܢܝܫܝ ܠܐ ܝܠܗ ܩܕ ܡܕܟܪܢ ܒܘܬ ܓܢܝ. ܝܕܥܝܬܘܢ ܒܠܟܐ ܡܛܝܐ ܝܠܗ ܩܐܠܘܟܘܢ ܡܘܕܥܢܘܬܐ، ܛܒܐ، ܩܕ ܠܐܟܐ ܓܘ ܐܘܣܬܪܠܝܐ ܐܝܬܠܢ ܚܕ ܡܕܪܫܬܐ ܕܩܪܝܐ، ܟܠܝܬܐ ܕܠܫܢܐ ܐܬܘܪܝܐ. ܫܡܝܥܐ ܝܬܘܢ ܒܝܗ؟ ܝܠܗ ܩܐ ܦܪ̈ܨܘܦܐ ܕܝܢܐ ܥܠ ܡܢ 18 ܫܢ̈ܐ. ܡܩܪܘܝܐ ܝܘܚ ܓܘܗ ܐܚܟܝ ܒܠܚܘܕ ܠܫܢܐ ܣܘܕܝܐ، ܘܐܝܬܠܢ ܚܕ ܣܕܪܐ ܝܠܗ ܡܩܪܘܝܐ ܠܫܢܐ ܐܪܡܝܐ. ܐܗܐ ܫܢܬܐ ܚܕܟܡܐ ܝܠܘܦ̈ܐ ܛܠܒ ܠܗܘܢ ܩܕ ܡܩܪܝܚ ܬܫܥܝܬܐ ܥܬܝܩܬܐ، ܬܫܥܝܬܐ ܕܐܡܦܪܛܘܪܘܬܐ ܐܬܘܪܝܬܐ. ܡܓܪܒܚ ܦܬܚܚ ܚܕ ܣܕܪܐ، ܚܕ ܨܦܐ ܩܐ ܕܐܗܐ ܡܢܕܝ ܐܗܐ ܫܢܬܐ. ܘܐܢܐ ܝܘܢ ܡܫܬܐܠܢܐ ܕܝܗ. ܡܫܬܐܠܢܐ. ܐܝܬܠܢ ܓܘܗ ܙܘܕܐ ܡܢ 10 ܡܠܦܢ̈ܐ، 10 ܡܠܦܢ̈ܐ، ܐܝܢܐ ܩܐ ܒܝܬ ܐܫܓܕܬܐ ܝܠܗ، ܒܝܬ ܩܒܠܘܬܐ ܚܕ ܝܘܡܐ ܝܠܗ ܐܚܟܝ، ܝܠܗ ܝܘܡܐ ܬܪܘܫܒܐ ܘܩܐ ܚܕܟܡܐ ܣܥܬ̈ܐ. ܡܨܚ ܥܒܕܚ ܠܗ ܩܐ ܬܪܝ ܬܠܬܐ ܝܘܡܢ̈ܐ، ܐܝܢܐ ܕܘܟܬܐ، ܐܝܩܘܬܐ ܕܕܘܟܬܐ ܝܗܘܐ ܕܐܟܠܗ ܓܘ ܡܕܪܫܬܐ ܫܪܘܝܬܐ ܕܪܒܢ ܗܘܪܡܙܕ ܠܐܟܐ، ܐܝܢܐ ܕܘܟܬܐ ܡܝܘܩܢ ܝܠܗ. ܐܗܐ ܡܢܕܝ ܪܒܐ ܡܚܕܝܢܐ ܝܠܗ، ܘܗܠܒܬ ܡܕܪܫܝܬܐ ܕܐܬܘܪ̈ܝܐ ܬܡܐ ܕܓܘ ܣܝܕܢܝ ܝܢܐ ܚܕ ܐܝܩܪܐ ܪܒܐ ܓܘܪܐ ܩܐ ܟܠܗ ܐܬܘܪ̈ܝܐ ܕܬܒܝܠ، ܘܛܘܒܐ ܕܟܠܗ ܐܬܘܪ̈ܝܐ ܕܐܬܪ̈ܘܬܐ ܐܚܪ̈ܢܐ ܫܩܠܝ ܗܘܘ ܐܗܐ ܛܘܦܣܐ ܘܫܬܐܣܝ ܗܘܘ ܡܕܪܫܝܬܐ ܘܒܝܬ ܨܘܒܐ ܘܟܠܝܬܐ. ܗܡܘ ܟܣܠܘܟܘܢ ܪܒܝ ܣܡܝܪ، ܐܝܢܐ ܐܚܬܘܟܘܢ ܡܨܝܢ̈ܐ ܝܬܘܢ ܬܡܐ، ܡܨܝܬܘܢ ܥܒܕܝܬܘܢ ܠܗ، ܩܐ ܐܢܫ̈ܐ ܡܛܝܐ، ܩܐ ܐܢܫ̈ܐ ܕܝܢܐ ܥܠ ܡܢ 18 ܫܢ̈ܐ ܒܪܡܫܢ ܓܒ ܪܒܐ ܡܢ ܢܫ̈ܐ ܢܩܒ̈ܐ ܝܢ ܐܘܪ̈ܙܐ ܠܐܟܐ ܠܐ ܝܕܥܢ ܬܡܐ ܕܐܟܝ، ܠܐܟܐ ܪܒܐ ܡܢܝܗܝ ܡܥܒܘܪܐ ܝܢܐ ܥܕܢܝܗܝ ܓܘ ܒܝܬ ܣܡܟ̈ܐ، ܓܘ club، ܓܘ club. ܓܒ ܕܐܙܠܝ ܓܘ ܬܡܐ، ܛܠܩܝ ܙܘܙ̈ܐ، ܠܐܟܐ ܐܝܐ ܡܕܪܫܬܐ ܝܠܗ ܩܢܝܐ ܝܢܐ ܠܐ ܐܚܟܝ ܝܘܠܦܢܐ ܕܠܫܢܐ ܕܝܢ، ܐܝܢܐ ܕܘܣܬܘܬܐ، ܚܒܪܘܬܐ، ܒܬܦܩܐ ܝܢܐ ܒܐܘܕܠܐ ܒܝܕܥܝܐ ܝܢܐ. ܐܝܬܢ، ܝܕܥܢ ܐܢܐ ܐܝܫܬ ܚܡܫܐ ܝܠܗ ܕܝܘܚ، ܗܘܝܬܐ ܝܠܗ ܩܕ ܚܕ ܙܘܓܐ، ܒܪܬܐ ܘܐܘܪܙܐ ܕܟܪܐ، ܥܠܝܡ̈ܐ ܓܘܝܪ̈ܐ ܝܢܐ. ܝܥܢܝ ܗܘܝܬܐ ܝܠܗ ܐܡܐ، ܝܥܢܝ ܬܡܐ ܬܦܩܢܐ ܒܚܕܕܐ. ܓܘܝܪ̈ܐ ܝܢܐ. ܘܪܒܐ ܚܕܝܐ ܝܠܗ ܣܒܒ ܒܗܘܝܐ ܝܠܗ ܐܗܐ ܡܕܪܫܬܐ ܠܐ ܐܚܟܝ ܡܠܦܬܐ ܕܠܫܢܐ، ܐܝܢܐ ܒܗܘܝܐ ܝܠܗ ܚܕ ܩܢܛܪܘܢ ܫܘܬܦܝܐ. ܒܝܘܡܢܘܟܘܢ ܛܘܦܣܐ ܐܚܪܢܐ. ܗܐ، ܒܝܘܡܢܘܟܘܢ ܛܘܦܣܐ. ܐܝܓܗ ܕܦܠܛܝ ܡܢ ܦܪܩܬܐ ܕܡܕܪܫܬܐ، ܟܐ ܫܡܥܢ ܚܕܟܡܐ ܡܢ ܢܩܒ̈ܐ، ܬܐ ܦܠܢ، ܦܠܢ، ܬܐ ܕܐܙܠܚ ܟܣܠܢ ܫܬܚ ܟܐܝ. ܩܕ ܐܙܠܝ ܡܬܢ، ܦܠܝ، ܥܕܢܐ ܡܢ ܡܘܕܝ ܝܠܗ. ܝܥܢܝ، ܒܐܡܪܢ ܐܗܐ ܡܕܪܫܬܐ ܠܐ ܝܠܗ ܐܚܟܝ ܕܘܟܬܐ ܕܒܝܠܦܐ ܠܫܢܐ، ܘܗܡ ܡܢ ܐܠܝ ܚܕܟܡܐ ܠܐ ܝܕܥܝ ܗܘܘ، ܐܠܐ ܒܝܬ ܠܐ ܝܕܥܝ ܗܘܘ ܠܗ. ܐܝܢܐ ܐܕܝܐ ܒܩܪܝܐ ܝܢܐ. ܚܕ ܡܢ ܟܬܒ̈ܐ ܕܐܕܝܐ ܩܐ ܕܐܗܐ ܫܢܬܐ ܕܡܦܠܚܝ ܠܗ ܓܘ ܡܕܪܫܬܐ ܝܠܗ ܚܕ ܡܢ ܟܬܒ̈ܐ، ܝܠܗ ܬܘܢܝܐ ܡܢ ܬܪܬܝ ܝܒܝܫܬ̈ܐ. ܐܘ ܡܦܠܚܝ ܠܗ. ܐܗܐ ܡܕܪܫܬܐ ܐܡܪܚ ܝܠܗ ܕܝܘܠܦܢܐ ܘܗܪ ܒܗܝ ܥܕܢܐ ܫܘܬܦܘܬܐ، ܒܨܪܐ ܝܢܐ ܢܫ̈ܐ ܢܩܒ̈ܐ ܘܙܐ ܒܐܘܕܠܐ ܘܝܢܐ ܚܒܪ̈ܘܬܐ. ܘܗܘܝܐ ܒܣܡܬܐ ܥܕܬܐ ܕܝܢ، ܗܠܒܬ ܬܚܘܬ ܡܕܒܪܢܘܬܐ ܕܡܪܝ ܡܝܠܝܣ، ܢܦܩܬܐ ܟܠܗ ܚܪ̈ܫܝܬܐ ܕܝܗ ܝܢܐ ܥܠ ܥܕܬܐ. ܝܥܢܝ، ܝܥܢܝ ܦܪ̈ܨܘܦܐ ܠܐ ܝܢܐ ܦܪܥܐ، ܝܥܢܝ ܦܪ̈ܨܘܦܐ ܕܝܢܐ ܫܪܘܟܐ ܠܐ ܝܢܐ ܦܪܥܐ ܚܕ ܡܢܕܝ. ܓܘ ܡܣܓܠܬܐ، ܓܘ ܡܟܬܒܬܐ، ܡܟܬܒܬܐ ܕܫܡܢ̈ܐ. ܦܪܥܝ ܗܘܘ 20 ܕܘܠܪ، 20 ܕܘܠܪ ܒܝܬ ܕܝܢ. ܝܥܢܝ ܝܠܗ، ܠܐ ܝܕܥܢ، ܝܥܢܝ ܕܘܠܪ ܕܝܢ ܒܨܘܪܐ ܝܠܗ. ܐܕܝܐ ܐܗܐ ܫܢܬܐ ܒܬ ܡܙܝܕܚ ܠܗ ܥܠ ܕܥܒܕܚ ܠܗ 25 ܕܘܠܪ. ܣܒܒ ܪܒܐ، ܦܚܠܬܐ، ܪܒܝ، ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܕܐܟܝ ܡܪܫܚ ܠܗܘܢ ܩܕ ܐܬܝ، ܩܕ ܫܪܟܝ، ܐܢܝ ܥܠܝܡ̈ܐ ܘܥܠܝܡܬ̈ܐ. ܐܚܪ ܐܡܝܪܘܟ ܦܘܩܕ ܠܘܟܘܢ ܩܕ ܝܢܐ ܟܠ ܓܘ club، ܝܢܐ ܟܠ ܡܒܣܘܡܐ. ܠܝܬ ܠܗܘܢ ܗܘ ܚܘܒܐ ܐܬܝ ܓܘ ܕܐܗܐ ܡܕܪܫܬܐ، ܓܘ ܕܐܗܐ ܟܢܬܪܘܢ ܫܘܬܦܝܐ ܕܐܬܘܪ̈ܝܐ. ܗܘ ܚܘܒܐ، ܕܐܟܝ ܡܪܫܚ ܠܗܘܢ، ܕܐܟܝ ܕܪܚ ܠܗ ܗܘ ܚܘܒܐ ܓܘܗ؟ ܡܝܩܪܬܐ ܓܢܐ، ܐܝ ܥܣܩܘܬܐ ܐܘܦ ܟܣܠܢ ܐܝܬܢ ܗܠܒܬ. ܝܘܢ ܛܘܦܣܐ، ܚܕ ܡܢ ܣܕܪ̈ܐ ܕܥܠܝܡ̈ܐ ܕܐܢܝ ܓܗܠ̈ܐ، ܚܕ ܗܘ ܫܪܝܢܐ، ܣܕܪܐ ܫܪܝܢܐ، class ܫܪܝܢܬܐ، ܐܝ ܟܐ ܡܣܓܘܠܐ ܟܣܠܗ، ܐܝ ܟܐ ܡܟܬܘܒܐ ܫܪܝܬܐ، ܡܛܝܐ ܝܠܗ ܓܘ ܕܗܘ ܣܕܪܐ ܡܫܪܝܢܐ ܙܘܕܐ ܡܢ 35 ܦܪ̈ܨܘܦܐ. 35. ܐܝܢܐ ܐܗܐ ܫܢܬܐ ܕܥܒܪܗ، ܐܝܓܗ ܕܦܪܩ ܠܗ ܢܘܦܩܐ، ܦܪܩܬܐ ܕܫܢܬܐ، ܐܝܓܗ ܕܦܪܩ ܠܗ ܐܚܟܝ ܦܝܫܐ ܝܗܘܐ ܚܡܫܐ. ܒܐܬܝܐ ܝܢܐ ܒܟܬܘܒܐ ܝܢܐ ܫܡܢ̈ܐ ܫܪܝܬܐ ܕܫܢܬܐ. ܐܝܢܐ ܩܐ ܣܒܒ̈ܐ ܦܪ̈ܝܫܐ، ܪܒܐ ܚܕܟܡܐ ܡܢܝܗܝ ܒܩܪܝܐ ܝܢܐ، ܦܠܚܐ ܝܢܐ، ܝܢ ܓܗܠܐ ܝܢܐ، ܒܥܝ ܡܥܒܪܝ ܠܗ ܥܕܢܐ ܚܘܡܠܢܐ، ܡܫܟܚ ܠܗ ܚܕ ܚܒܪܬܐ، ܡܫܟܚ ܠܗ ܚܕ، ܐܝܢ ܡܫܟܚܐ ܠܗ ܚܕ ܚܒܪܐ، ܒܥܪܩܐ ܝܢܐ. ܐܝܢܐ ܠܐ ܝܕܥܢ، ܗܠܒܬ ܐܢ ܗܝܘܪܐ ܝܢܐ ܩܐܠܢ ܡܪܢ، ܐܝܬ ܕܘܟܬܐ، ܐܝܬܠܢ ܕܘܟܬܐ، ܐܝܬ ܡܓܢ ܝܠܗ ܠܝܬ ܩܘܪܐܢܐ، ܘܥܕܬܐ ܥܒܝܕܬܐ ܝܠܗ، ܝܥܢܝ ܡܘܟܪܙܐ ܝܢܐ، ܡܘܟܪܙܐ ܝܘܚ، ܟܬܝܒܐ ܝܘܚ ܪܒܐ، ܘܓܘ ܥܕܬ̈ܐ، ܓܘ ܦܪܣܩܠܐ ܡܘܕܝܐ ܝܘܚ ܐܝܬܠܢ ܗܕܟܐ، ܘܦܠܝܚܐ ܝܘܚ ܩܫܝܘܬܐ. ܒܬܠܝܦܘܢ ܙܐ، ܚܕ ܦܪܨܘܦܐ ܩܪܝܐ ܝܘܚ ܩܐܠܗ ܘܡܨܝܐ ܝܘܚ ܓܡܝܚ. ܩܐ ܛܘܦܣܐ ܐܗܐ ܫܢܬܐ ܕܥܒܪܗ، ܓܘ ܟܣܠܢ ܦܠܛ ܗܘܐ ܠܢ 109 ܝܠܘܦ̈ܐ ܫܩܠ ܠܗܘܢ ܣܗܕܘܬ̈ܐ. ܪܒܐ ܨܦܝܝ، ܡܢܕܝ ܪܒܐ ܡܚܕܝܢܐ ܝܠܗ. ܠܐ ܝܢܐ ܚܬܝܡܐ، ܠܐ ܝܢܐ ܚܬܝܡܐ، ܐܝܢܐ ܡܥܢܝܐ، ܩܐ ܕܐܗܐ ܫܢܬܐ ܐܝܬ ܗܘܐ ܠܢ 109 ܝܠܘܦ̈ܐ. ܪܒܐ ܨܦܝܝ، ܝܥܢܝ ܚܕ ܡܢܝܢܐ ܪܒܐ ܨܦܝܝ ܝܠܗ. ܘܐܝܬܠܢ ܣܒܪܐ ܒܬ ܡܢܝܢܐ ܒܬ ܙܝܕ. ܝܘܡܐ ܕܬܪܘܫܒܐ ܒܬ ܫܪܚ، ܬܪܘܫܒܐ 3 ܒܝܪܚܐ ܕܫܒܛ ܒܬ ܫܪܚ ܐܡܐ ܡܕܪܫܬܐ ܡܣܓܠܬܐ ܝܠܗ. ܒܗܝܒܝ ܝܘܚ ܒܬ ܐܬܝ ܠܢ ܙܘܕܐ 150، 160 ܝܠܘܦ̈ܐ ܒܬ ܐܬܝ ܠܢ. ܐܝܬܠܢ ܣܒܪܐ، ܐܝܬܠܢ ܣܒܪܐ. ܗܕܝܐ ܒܚܘܫܒܝ ܒܬ ܬܡܡܚ ܕܐܙܠܚ ܠܗܘ ܛܒܥܘܟܘܢ ܬܪܝܢܐ، ܦܩܕ ܚܬܐ ܓܢܐ. ܒܣܝܡܐ ܪܒܝ ܣܡܝܪ. ܪܒܝ، ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܒܝܕܥܝܐ ܝܘܚ ܥܒܝܕܬܘܢ ܪܒܐ ܦܘܠܚܢ̈ܐ ܫܦܝܪ̈ܐ، ܦܘܠܚܢ̈ܐ ܓܘܪ̈ܐ ܘܡܨܝܢ ܬܢܝܢ ܦܘܠܚܢ̈ܐ ܓܢܒܪ̈ܐ ܒܕܐܢܝ ܟܬܒ̈ܐ ܕܩܕ ܦܝܫܐ ܝܢܐ ܡܘܣܡܢ̈ܐ، ܩܕ ܦܝܫܐ ܝܢܐ ܛܒܝܥܐ ܒܡܨܝܘܬܐ ܕܝܘܟܘܢ. ܘܚܕܟܡܐ ܝܪ̈ܚܐ ܩܕܡ ܗܕܝܐ، ܪܒܝ ܒܢܝܡܝܢ، ܗܡܙܘܡܐ ܝܘܚ ܗܘܐ ܡܘܕܝ ܗܘܐ ܒܐܘܪܚܐ ܕMessenger، ܩܬܝ ܛܠܒ ܠܗ ܡܢܝ ܡܪܐ ܠܐ ܝܘܢ ܡܨܝܐ ܡܫܟܚܢ ܓܘ internet، ܗܘܐ ܚܕ lexicon ܕܐܘܪܣܢܝܐ ܘEnglish word. ܡܨܝܬ ܗܝܪܬ ܠܝ ܡܫܟܚܬ ܠܝ ܗܕܟܐ ܡܢܕܝ. ܟܡܐ ܕܛܘܒܐ ܠܝ، ܠܐ ܦܠܛ ܠܗܘܢ ܩܕ ܗܝܪܢ ܗܘܐ ܩܐ ܪܒܝ، ܪܒܐ ܦܫܡܐ ܝܘܢ ܣܒܒ ܟܡܐ ܝܘܡܢ̈ܐ ܗܪ ܗܘܐ ܠܝ ܛܒܘܝܐ ܘܓܘ internet ܠܐ ܡܘܫܟܚ ܠܝ ܗܕܟܐ lexicon. ܐܡܝܪܝ ܪܒܝ ܠܐ ܝܘܢ ܡܨܝܐ ܗܝܪܢܘܟ ܠܬ ܦܫܡܬܐ ܘܡܘܢܫܝ ܠܝ ܒܙܐ ܕܐܗܐ ܩܨܬ. ܚܕ ܬܪܝ ܝܪ̈ܚܐ ܩܕܡ ܗܕܝܐ ܪܒܝ ܩܬܝ ܡܘܚܒܪܐ ܡܪܐ، ܦܝܫ ܟܬܝܒܢ ܚܕ ܕܢܐ lexicon ܘܫܕܘܪܘܢ ܩܬܘܟܘܢ ܚܙܝܡܘܢ ܕܠܫܢܐ ܐܘܪܣܢܝܐ ܐܬܘܪܝܐ. ܕܡܓܕ ܪܒܐ ܡܥܓܒܢܬܐ ܗܘܐ ܘܪܒܐ ܫܦܝܪܐ ܫܘܠܐ ܥܒܝܕܐ ܝܠܗ ܪܒܝ. ܘܪܒܝ، ܒܘܩܪܐ ܩܕܡܝܐ، ܢܝܫܘܟ. ܩܡܘܕܝ ܐܗܐ ܫܘܠܐ ܥܒܕܘ؟ ܢܝܫܘܟ، ܩܡܘܕܝ ܐܗܐ ܫܘܠܐ ܥܒܕܘ؟ ܩܡܘܕܝ، ܡܘܕܝ ܗܘܐ ܓܘ ܚܝܠܘܟܘܢ ܩܕ ܐܗܐ ܬܚܡܢܬܐ ܡܝܟܐ، ܩܡܘ lexicon ܒܠܫܢܐ ܐܘܪܣܢܝܐ ܐܬܘܪܝܐ؟ ܩܡܘ، ܒܬ ܐܡܪܢ ܚܕܟܐ ܒܐܗܐ ܐܘܪܚܐ. ܗܠܒܬ ܐܢܐ ܚܝܢ ܓܘ، ܡܐܟ ܕܡܘܕܟܪܝ، ܚܝܢ ܓܘ ܪܘܣܝܐ. ܘܛܥܢܢ ܡܢܬܐ، ܐܝܬ ܠܝ ܩܘܒܠܛܝܒܘܬܐ ܡܢ ܕܐܢܝ ܦܪ̈ܨܘܦܐ ܕܝܢܐ ܐܢ ܫܢ̈ܐ ܩܕܡܝ̈ܐ ܕܝܢ ܗܘܝܐ ܬܡܐ، ܚܕܟܡܐ ܦܪ̈ܨܘܦܐ ܐܬܘܪ̈ܝܐ ܕܝܢܐ ܩܘܒܠܝ ܐܝܟ ܐܢܐ ܐܝܟ ܚܕ ܥܠܝܡܐ، ܝܠܗ ܓܘ ܚܕ ܐܬܪܐ ܢܘܟܪܝܐ، ܚܕ ܐܬܪܐ ܢܘܟܪܝܐ ܩܕܡ ܐܢ ܥܕܢܬܐ ܩܕܡܝ̈ܐ ܠܐ ܒܝܕܥܝܐ ܠܠܫܢܐ، ܩܘܒܠܝ ܝܢܐ ܘܢܘܒܠܝ ܝܢܐ ܓܘ ܒܬܝܗܝ، ܐܝ ܗܡܙܘܡܐ ܓܘ ܡܘܣܟܘ. ܢܘܒܠܝ ܝܢܐ ܘܩܘܒܠܝ ܝܢܐ ܟܝܕܝ ܝܢܐ ܐܢ ܓܘ ܒܬܝܗܝ ܝܢ ܚܕ ܚܕ ܓܗܐ ܓܘ ܫܗܪܐ، ܓܘ ܫܗܪ̈ܘܬܐ ܕܥܒܕܝ ܗܘܘ ܠܗܘܢ، ܓܘ ܒܬܘ̈ܬܐ، ܓܘ، ܦܪܝܫܐܝܬ، ܡܨܢ ܐܡܪܢ ܐܢ ܡܢ ܛܘܗܡܐ ܓܠܘܝܐ ܝܗܘܐ، ܓܠܘܝܐ ܒܙܘܕܐ. ܪܒܐ ܡܢܝܗܝ ܟܐ ܦܠܚܝ ܗܘܘ ܒܬܡܣܬܐ ܕܨܘܠܐ، ܘܬܦܝܩܢ ܬܡܐ، ܝܥܢܝ، ܐܝܢܐ ܗܘܝܪܝܢ ܠܐ ܡܢܫܢ ܐܝ، ܣܒܒ ܒܪܝܫܐ ܝܗܘܐ ܐܢܫܐ، ܐܢܐ ܢܘܟܪܝܘܬܐ، ܠܝܬ ܠܗ ܐܘܦ ܚܕ، ܐܢܝ ܗܘܐ ܠܗܘܢ ܩܐܠܝ ܘܗܝܪܬܐ ܫܘܬܦܝܬܐ. ܘܗܠܒܬ ܐܢܝ ܐܬܘܪ̈ܝܐ ܕܪܘܣܝܐ ܘܕܘܟܢ̈ܐ ܐܚܪ̈ܢܐ ܩܛܝܥܐ ܝܗܘܘ ܡܢ ܕܘܢܝܐ. ܥܠܬܐ ܕܗܘ ܛܟܣܐ ܕܐܝܬ ܗܘܐ ܠܗܘܢ، ܗܘ ܛܟܣܐ. ܘܠܐ ܝܗܘܐ ܓܢܗܐ ܕܗܘ ܛܟܣܐ، ܐܝܢܐ ܕܘܢܝܐ ܡܘܬܒܬܐ ܝܗܘܐ ܐܠܗ ܚܕ ܒܢܝܐ ܚܕ ܫܘܪܐ. ܚܕ ܫܘܪܐ ܡܘܬܒܐ، ܒܢܝܐ ܗܘܐ ܐܠܗ ܚܕ ܫܘܪܐ ܛܒܩܐ، ܦܐ ܬܠܝܩܐ ܝܗܘܐ، ܬܘܠܩܐ ܝܗܘܐ ܡܢ ܐܘܦ ܠܫܢܝܗܝ ܘܟܠ ܡܢܕܝ. ܣܒܒ ܓܘܪܒܐ ܗܘܐ ܠܝ ܥܡ ܕܐܢܝ ܦܪ̈ܨܘܦܐ ܕܝܢ ܒܐܡܪܐ ܬܦܩܢ ܗܘܐ ܒܝܗ ܡܘܣܟܘ. ܠܐ ܡܨܝ ܗܘܘ ܡܣܟܢ̈ܐ ܗܡܙܡܝ ܗܘܘ ܣܘܪܬ. ܚܕܝ ܗܘܘ ܕܝܗܘܐ ܒܫܡܥܐ ܐܢܝ، ܚܕܝ ܗܘܘ ܕܗܡܙܘܡܐ ܒܣܘܪܬ. ܘܡܚܘܠܐ ܗܘܐ ܒܝܢ، ܕܝܚ ܐܚܢܝ ܐܝܓܗ ܓܗܠܐ ܥܠܝܡ̈ܐ، ܡܚܘܠܐ ܗܘܐ ܒܝܢ ܕܝܚ ܡܨܝܐ ܗܡܙܘܡܐ ܣܘܪܬ، ܘܒܚܩܪܐ ܒܝܢ، ܒܐܡܪܐ ܐܝܬܠܢ ܫܘܗܪܐ ܒܝܘܟܘܢ، ܐܬܝܬܘܢ ܡܢ ܬܡܐ، ܡܢ ܥܝܪܩ، ܡܢ ܒܝܬ ܢܗܪܝܢ، ܒܩܪܝܐ ܠܐܟܐ، ܐܝܬܠܢ ܫܘܗܪܐ ܒܝܘܟܘܢ. ܐܢܝ ܕܒܫܡܐ ܡܢܫܝܢ ܫܡܗ، ܐܝܢܐ ܗܘ ܣܒܒ ܐܚܪܢܐ، ܦܠܝܬ ܠܘܟܘܢ ܗܘܝܐ، ܠܝܬ، ܐܬܘܪ̈ܝܐ ܠܝܬ ܠܗܘܢ ܗܘܝܐ ܟܬܒ̈ܐ، ܠܝܬ ܠܗܘܢ ܗܘܝܐ ܡܕܪ̈ܫܝܬܐ، ܠܝܬ ܠܗܘܢ ܗܘܝܐ ܚܕܟܡܐ ܡܒܘܥ̈ܐ ܕܗܝܪܝ ܠܗܘܢ ܩܕ ܡܨܝ ܩܪܝ ܘܟܬܒܝ. ܦܠܛ ܠܗܘܢ ܡܢ ܪܫ ܠܗܘܢ ܒܬܪ ܐܗܐ ܪܘܚܐ ܐܘܡܬܢܝܬܐ ܕܡܘܒܝܢ ܠܗ ܟܣܠܗ، ܡܘܒܝܢ ܠܗ، ܗܘܐ ܠܗ ܫܩܠܬܐ ܘܝܗܒܠܬܐ ܥܡ ܕܘܠܗ ܐܕܝ ܡܝܩܪܬܐ ܓܢܐ، ܗܘܐ ܠܗ ܗܘ ܡܨܥܝܬܐ، ܒܨܪܐ ܝܠܗ ܟܠܗ، ܨܪܐ ܝܠܗ ܐܬܘܪ̈ܝܐ ܕܟܪܣܢܘܕܪ ܘܕܘܟܢ̈ܐ ܐܚܪ̈ܢܐ، ܥܡ ܐܬܘܪ̈ܝܐ ܕܣܘܝܕܢ ܘܥܡ ܐܬܘܪ̈ܝܐ ܕܐܘܣܬܪܠܝܐ ܘܫܝܟܓܘ ܘܕܘܟܢ̈ܐ. ܦܐ ܗܘܐ ܠܗ، ܦܐ ܠܐ ܝܠܗ ܒܝܬܐ ܦܪܣܬ ܩܕ ܩܪܝ، ܩܕ ܗܘܐ ܠܗܘܢ ܟܬܒ̈ܐ. ܐܬܐ ܠܗ ܬܚܡܢܬܐ ܓܘ ܚܝܠܝ، ܕܐܟܝ ܡܨܢ ܗܝܪܢ، ܥܒܕ ܠܝ ܠܟܣܝܩܘܢ. ܕܐܟܝ ܡܘܕܟܪܚ ܕܠܐ ܡܘܫܟܚ ܠܟ، ܐܢܐ ܬܘܚܡܢܝ ܡܘ ܕܐܟܝ ܥܒܕܢ، ܚܙܐ ܠܝ ܚܕ ܠܟܣܝܩܘܢ ܥܠ online، ܕܐܡܪܚ ܠܗ ܥܠ computer، ܝܗܘܐ ܪܘܣܝܐ، English، русский، английский، ܐܡܝܪܝ، ܝܗܘܐ ܫܩܠ ܠܝ ܗܘ ܣܗܡܐ ܕEnglish، ܫܦ ܠܝ، ܘܡܘܬܒ ܠܝ ܒܫܘܦܐ ܚܒܪ̈ܢܐ ܚܫܚܬܐ ܕܣܘܪܬ. ܗܕܟܐ ܥܒܕ ܠܝ ܠܟܣܝܩܘܢ. ܝܥܢܝ، ܓܒ English، ܡܘܬܒ ܠܝ ܣܘܪܬ. ܘܗܠܒܬ ܒܪܩܘܒܠܗ ܝܠܗ ܪܘܣܝܐ. ܝܐ، ܪܒܝ ܒܢܝܡܝܢ، ܘܡܦܫܡܢܬܐ ܩܐܠܝ، ܒܠܟܐ ܕܠܐ ܝܠܗ ܪܒܐ ܓܡܝܪܐ، ܠܐ ܝܠܗ ܪܒܐ، ܣܒܒ ܠܝܬ ܠܝ ܗܘܝܐ ܗܝܪܢܐ ܠܐܟܐ، ܩܕ ܓܫܩ ܗܘܐ ܓܘܗ، ܠܐ ܚܠܝܛܐ ܒܗܘܓܝܐ، ܚܠܝܛܐ، ܚܠܝܛܐ. ܘܒܨܘܪܐ ܠܐ ܝܠܗ ܚܕ ܠܟܣܝܩܘܢ ܓܡܝܪܐ كامل، كامل. ܐܢ ܝܗܒܝܬܘܢ ܠܝ ܦܪܣܬ، ܡܙܝܕܢ ܐܚܪܢܐ. ܡܙܝܕܢ ܥܠ ܐܚܪܢܐ. ܪܒܐ ܨܦܝܝ، ܒܣ ܡܢ ܩܕܡ ܡܙܝܕܬ ܚܕ ܡܢܕܝ، ܡܚܕܝܕܢ ܐܝܬ ܚܕ ܠܟܣܝܩܘܢ ܝܢ ܟܘܢ ܫܡܠܗ، ܟܬܝܒܐ ܒܡܝܩܪܐ ܪܒܝ ܘܣܝܠܝ ܫܘܡܢܘ. ܬܦܝܩܬ ܒܗܘ ܠܟܣܝܩܘܢ؟ ܬܦܝܩܢ ܒܝܗ، ܗܐ. ܬܦܝܩܢ ܒܝܗ. ܒܘܩܪܝ ܐܝܬ ܦܪܫܘܢܝܐ، ܡܘܕܝ ܦܪܫܘܢܝܐ ܝܠܗ ܒܝܠ ܗܘ ܟܘܢ ܫܡܠܗ ܕܡܝܩܪܐ ܫܘܡܢܘ ܘܗܘ ܕܝܘܟܘܢ؟ ܚܫܒܢ ܡܝܩܪܐ ܫܘܡܢܘ ܡܚܝܠܗ. ܦܚܠܬ ܠܝ ܠܐ ܡܨܢ. ܝܠܗ ܡܘܦܠܚܐ ܚܫܚܬܐ، ܐܘ ܚܒܪܐ ܝܩܘܪܐ ܕܥܠܘܠܐ. ܠܐ ܝܠܗ، ܠܐ ܝܠܗ. ܚܫܚܬܐ ܠܐ ܝܢܐ، ܚܒܪܐ ܡܦܠܚܝ ܠܗ، ܠܐ ܝܢܐ ܐܟܕܝܡܝܐ ܘܠܐ ܝܢܐ، ܠܐ. ܚܫܒܢ. ܘܐܢܐ ܒܚܘܫܒܝ ܟܘܢ ܫܡܠܗ ܕܡܝܩܪܐ ܫܘܡܢܘ ܝܠܗ ܡܢ ܬܡܢܝ̈ܐ ܝܠܗ، 1980 ܒܚܘܫܒܝ. ܐܝܡܢ ܕܗܘܐ ܝܠܘܦܐ ܗܠ ܥܠܝܡܐ ܗܘܐ ܘܝܠܘܦܐ ܓܘ ܒܝܬ ܨܘܒܐ، ܘܗܘ ܙܒܢܐ ܐܘ ܫܘܪܐ ܕܚܕܪ̈ܘܢܐ ܕܚܘܝܕܐ ܣܘܒܝܬܝܐ، ܐܝܡܢ ܠܝܬ ܗܘܐ ܠܗ ܡܝܩܪܐ ܫܘܡܢܘ ܘܠܬܐ ܘܫܩܠܬܐ ܡܢ ܐܬܘܪ̈ܝܐ ܫܒܘܩ ܡܢ ܕܐܢܝ ܕܐܬܝ ܗܘܘ ܩܪܝ ܗܘܘ ܓܘ Saint Petersburg ܝܢ ܠܢܝܢܓܪܕ ܗܘ ܙܒܢܐ. ܘܗܠܒܬ، ܟܠ ܚܕ ܠܫܢܐ، ܟܠ ܚܕ ܢܣܢܝܩܐ ܝܠܗ ܪܒܐ ܠܟܣܝܩ̈ܐ، ܠܐ ܝܠܗ ܡܠܝܬܐ ܩܐ ܚܕ. ܘܡܢ ܕܙܒܢܐ، ܗܠܒܬ ܐܦ ܟܠ ܠܫܢܐ ܒܥܒܪܐ ܝܠܗ ܓܘ ܡܬܛܘܪܢܘܬܐ. ܗܝܓܗ ܡܢ ܗܕܟ ܐܚܢܝ ܣܢܝܩܐ ܝܘܚ ܘܪܒܐ ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܫܘܠܘܟܘܢ ܕܦܠܚ ܠܘܟܘܢ. ܚܫܒܢ ܓܪܘܒܢ ܡܩܪܘܢ ܚܠܡܬ ܬܫܡܫܬܐ، ܐܝܟ ܡܨܝܬܝ ܡܚܝܠܬܐ ܐܝ ܡܓܪܘܒ. ܗܠܒܬ ܐܝܬ ܚܕ ܠܟܣܝܩܘܢ ܐܚܪܢܐ ܕܣܝܪܝܬܝܠܝ، ܣܝܪܝܬܝܠܝ، ܓܘܪܓܝܐ. ܪܒܐ ܨܦܝܝ ܟܬܒܐ ܝܠܗ، ܗܐ. ܗܐ. ܥܬܝܩܐ، ܪܒܐ ܥܬܝܩܐ ܝܠܗ. ܝܥܢܝ، ܠܐ ܝܠܗ ܐܚܟܝ ܠܟܣܝܩܘܢ، ܝܠܗ grammar ܠܫܢܐ. ܝܠܗ، ܗܐ. ܠܝܬ ܐܝܢܐ ܪܒܐ ܨܦܝܝ ܟܬܒܐ ܝܠܗ. ܥܕܢܐ ܡܛܝܐ ܗܘܐ ܠܐܝܕܝ ܐܕܝܐ ܠܐ ܝܘܢ ܚܙܝܐ، ܠܐ، ܠܝܬ ܠܝ. ܪܒܝ، ܐܝܬ ܠܝ ܐܠܟܬܪܘܢܝܐ ܐܘ ܟܬܒܐ ܡܨܢ ܫܕܪܢ. ܐܚܪܢܐ ܫܕܪܐ ܒܠܟܐ ܡܢ ܩܛܦܢ ܚܕܟܡܐ ܚܒܪ̈ܢܐ، ܡܙܝܕܢ ܠܗܘܢ ܓܘ ܕܐܘܐ. ܐܝܬܢ ܗܠܒܬ ܐܚܪܢܐ ܟܬܒܐ ܕܝܢܐ ܥܒܝܕܐ ܓܘ ܐܪܡܝܢܝܐ، ܟܬܒܐ ܕܠܫܢܐ. ܬܡܐ ܐܝܬܢ، ܚܘܬܡܐ ܕܝܗ ܐܝܬܢ ܚܒܪ̈ܢܐ ܒܪܘܣܝܐ. ܒܣܝܡܐ ܪܒܐ ܪܒܝ ܩܐ ܕܐܗܐ ܚܘܒܘܟܘܢ، ܩܐ ܕܐܗܐ ܫܘܠܐ ܫܦܝܪܐ ܕܥܒܕܘܬܘܢ ܘܕܐܟܝ ܕܦܘܩܕ ܠܘܟܘܢ، ܝܕܥܚ ܟܠܢ ܡܘܕܝ ܝܠܗ، ܛܠܒܚ ܡܢ ܚܕܟܡܐ ܦܪ̈ܨܘܦܐ ܕܗܝܪܝ ܠܢ ܒܠܟܐ ܕܡܙܝܕܝܬܘܢ ܚܕܟܡܐ ܚܒܪ̈ܢܐ ܦܫܝܛܐ ܓܘ ܕܐܗܐ ܠܟܣܝܩܘܢ، ܐܢ ܩܕ ܡܦܠܘܚܐ ܝܘܚ ܓܘ ܒܝܬܐ، ܓܘ ܗܡܙܡܬܐ. ܡܣܒܒ ܕܐܟܝ ܕܐܡܝܪܝ ܚܕܟܡܐ ܡܢ ܩܕܡ ܐܕܝܐ ܐܬܘܪ̈ܝܐ ܕܪܘܣܝܐ ܣܡܐ ܙܘܕܐ ܠܐ ܝܢܐ ܚܘܡܝܘ ܠܫܢܐ، ܐܚܪܢܐ ܗܘܝܬܘܢ ܓܘ ܡܘܣܟܘ، ܓܢܘܟܘܢ ܚܙܝܬܘܢ ܩܕ ܠܫܢܐ ܠܐ ܝܢܐ ܚܘܡܝܘ. ܘܩܬܝ ܪܒܐ ܥܣܩܐ ܝܠܗ ܡܦܠܚܝ ܚܒܪ̈ܢܐ ܩܕ ܝܢܐ ܪܒܐ ܥܣܩܐ، ܚܒܪ̈ܢܐ ܣܦܪ̈ܝܐ. ܘܟܡܐ ܕܪܒܐ ܡܙܝܕܝܬܘܢ ܡܢ ܕܐܢܝ ܚܒܪ̈ܢܐ ܦܫܝܛܐ ܩܕ ܡܦܠܚܝ ܠܗܘܢ ܟܠ ܝܘܡ ܓܘ ܗܡܙܡܬܐ، ܚܕܟܐ ܒܘܫ ܗܣܢܝ ܒܬ ܗܘܝܐ ܩܐ ܩܪܝܢܐ ܕܐܗܐ ܠܟܣܝܩܘܢ، ܩܐ ܡܦܠܚܢܐ ܕܐܗܐ ܠܟܣܝܩܘܢ. ܟܡܐ ܗܘܝܐ ܐܘܪܚܐ ܦܫܝܛܬܐ، ܒܠܟܐ ܕܒܘܫ ܚܘܒܐ ܒܬ ܗܘܝ ܠܗܘܢ ܩܕ ܝܠܦܝ ܠܫܢܐ. ܟܬܘܢܝܬ̈ܐ ܠܐ ܗܘܝ ܠܗܘܢ، ܒܠܟܐ ܕܗܝ ܥܕܢܐ ܗܝ ܒܘܫ ܙܘܕܐ ܬܚܡܢܝ ܩܕ ܕܘܠܗ ܠܐ ܝܠܗ ܟܬܘܢ، ܝܠܦܢ ܠܫܢܝ. ܡܢܕܪܫ ܒܣܝܡܐ ܪܒܐ ܪܒܝ ܘܗܡܘܢܐ ܝܘܢ، ܪܒܐ ܩܘܪܒܐ ܥܕܢܐ ܐܗܐ ܠܟܣܝܩܘܢ ܒܬ ܦܠܚܚ ܥܠܗ ܩܕ ܒܨܡܢܚ ܠܗ ܘܡܡܛܚ ܠܗ ܥܠ ܟܠ ܐܬܘܪ̈ܝܐ ܕܪܘܣܝܐ، ܐܪܡܢܝܐ ܘܓܘܪܓܝܐ، ܘܡܪܫܚ ܠܗܘܢ ܘܗܘܝ ܠܗܘܢ ܗܘ ܚܘܒܐ ܩܐ ܝܠܦܬܐ ܕܠܫܢܐ ܕܝܡܐ. ܚܕ ܡܢܕܝ ܐܚܪܝܐ ܕܝܝ ܦܪܨܘܦܝܐ، ܐܢ ܩܒܠܝܬܘܢ ܠܝ ܝܗܒܝܬܘܢ ܠܝ ܦܣܣܐ ܕܐܡܪܢ، ܓܘ ܕܐܢܝ، ܓܘ ܚܝܘܬܝ، ܓܘ ܕܐܢܝ ܫܢ̈ܐ، ܗܘܝܬܐ ܝܠܗ ܒܪܬ ܙܘܓܝ ܗܝܪܢܬܐ ܩܐܠܝ. ܝܥܢܝ، ܗܘܝܬܐ ܝܠܗ، ܬܘܠܩܐ ܝܘܢ ܪܒܐ ܡܢ ܥܕܢܐ، ܗܠܒܬ ܕܐܗܐ ܦܘܠܚܢܐ، ܠܐ ܝܘܢ ܝܗܒܐ ܥܕܢܐ ܩܐܠܗ، ܩܐ ܒܟܬܝ ܕܐܡܪܚ ܠܗ، ܘܩܐ ܒܝܬܘܬܝ. ܦܐ ܐܝܬ ܠܝ ܛܥܢܬܐ ܕܡܢܬܐ ܡܢܗ. ܠܐܟܐ ܫܒܩܝܬܘܢ ܝܗܒܝܬܘܢ ܠܝ ܦܣܣܐ، ܩܘܡ ܠܛܝܒܘܬܐ ܕܝܗܒܢ ܩܐ ܕܐܗܐ. ܪܒܝ ܣܡܝܪ، ܐܢܬ ܗܡܘܢܢ، بداية ܡܘܕܝ ܒܐܡܪܐ، ܣܒܒ ܐܘܦ ܐܢܬ ܒܥܒܪܐ ܓܘ ܕܐܢܝ ܥܣܩܘܝܬ̈ܐ، ܠܐ ܥܣܩܘܝܬ̈ܐ ܐܝܢܐ ܐܢܝ ܝܘܩܪ̈ܐ ܕܡܠܦܬܐ ܘܕܡܠܦܬܐ ܐܝܟ ܫܘܠܐ ܘܐܝܟ ܐܢܝ ܦܘܠܚܢ̈ܐ ܐܘܡܬܢܝ̈ܐ. ܪܒܐ ܡܢ ܥܕܢܘܟ ܒܫܩܠܐ ܡܢ ܒܝܬܘܬܘܟ ܒܝܗܒܐ ܩܐ ܕܐܢܝ ܫܘܠܢ̈ܐ. ܪܒܝ ܒܢܝܡܝܢ، ܦܚܠܬܐ، ܐܡܪܐ ܝܠܗ ܚܕ ܡܬܠܐ ܕܐܡܪ، ܒܬܪ ܟܠ ܚܕ ܓܒܪܐ ܡܘܢܬܝܐ ܐܝܬ ܚܕܐ ܢܩܒܐ. ܡܢ ܗܕܟܐ ܩܘܒܠ ܛܝܒܘܬܐ ܘܟܠ ܐܝܩܪܐ ܩܐ ܒܪܬ ܙܘܓܘܟܘܢ، ܕܝܠܗ ܗܡܫܐ ܟܠܝܬܐ ܥܡܘܟܘܢ، ܟܠܝܬܐ ܝܠܗ ܗܝܪܬܐ. ܩܕ ܠܐ ܝܠܗ ܐܬܘܪܝܬܐ ܘܪܒܐ ܨܦܝܝ ܝܕܥܐ ܠܫܢܐ، ܐܢܐ ܗܘܡܙܡ ܠܐ ܝܠܗ ܐܬܘܪܝܬܐ، ܓܢܐ ܠܐ ܝܠܗ ܐܬܘܪܝܬܐ، ܐܢܝ ܝܕܥܬ. ܠܐ ܝܠܗ ܐܬܘܪܝܬܐ. ܐܢܐ ܝܕܥܬ، ܠܐ، ܐܢܐ ܝܕܥܬ ܪܒܐ ܨܦܝܝ ܝܠܗ ܐܘܪܣܢܝܬܐ ܘܪܒܐ ܨܦܝܝ ܝܕܥܐ ܠܫܢܢ. ܐܢܐ ܟܡܐ ܓܗ̈ܐ ܗܘܡܙܡܬܢ ܡܢܗ ܒܐܘܪܚܐ ܕinternet، ܐܢܐ ܡܢܗ ܗܘܡܙܡܬܢ ܠܫܢܐ ܐܘܪܣܢܝܐ، ܐܝܢܐ ܩܬܝ ܓܘܘܒܬܐ ܝܠܗ ܠܫܢܐ ܕܝܢ. ܒܣܡܐ ܓܢܐ. ܚܬܡܢܐ ܒܕܐܗܐ، ܩܐ ܒܝܬ ܐܩܒܠܘܬܐ، ܩܐ ܒܝܬ ܐܩܒܠܘܬܐ ܕܝܝ، ܐܕܝܐ ܠܐ ܝܠܗ ܥܡܝ ܒܪܬ ܙܘܓܝ، ܝܠܗ ܓܘ ܒܝܬܐ ܕܣܒ̈ܐ، ܓܘ ܒܝܬܐ ܕ Cristo Rei. ܐܠܗܐ ܡܗܝܪܐ. ܐܠܗܐ ܡܗܝܪܐ. ܡܪܝܬܐ ܝܠܗ، ܩܐ ܝܘܢ ܐܕܝܐ ܢܘܫܝ ܦܠܚܐ. ܪܒܝ، ܐܢ ܝܗܒܝܬܘܢ ܠܝ ܦܣܣܐ، ܐܡܪܢ ܬܪܝ ܚܒܪ̈ܢܐ ܒܠܫܢܐ ܐܘܪܣܢܝܐ ܩܐ ܐܬܘܪ̈ܝܐ ܕܝܢ ܒܘܬ ܕܐܗܐ ܠܟܣܝܩܘܢ ܩܕ ܦܪܡܝ، ܣܒܒ ܣܗܡܐ ܙܘܕܐ ܠܐ ܝܢܐ ܒܝܕܥܝܐ ܠܫܢܐ. Дорогие друзья, дорогие ассирийцы России, я скажу пару слов на русском языке для того, чтобы сообщить вам очень хорошую новость. Рабби Беньямин, с которым мы сейчас общаемся, написал словарь русско-ассирийский. Пока ещё работа не доделана, нужно будет ещё поработать над ним, добавить слова. И Рабби Беньямин дарит нам свой словарь для того, чтобы ассирийцы России могли изучать и сохранять свой родной язык. Спасибо, Рабби Беньямин. Я знаю, вы меня очень хорошо поняли, что я сейчас сказала. Если хотите, пару слов скажите. Спасибо вам. Хотелось бы поехать к вам, но, к сожалению, моя жена не, в таком состоянии, не могу. Извините. ܬܚܡܢܬܝ، ܐܢ ܐܕܝܐ، ܐܢ ܐܝܬܠܘܟܘܢ ܐܡܨܝܬܐ، ܛܒܘܥܘܢ ܠܗ ܐܕܝܐ، ܐܘܦ ܐܢ ܝܠܗ ܒܨܘܪܐ، ܒܠܟܐ ܕܗܘܝ ܠܐ ܟܡܝܠܐ، ܛܒܘܥܘܢ ܠܗ ܐܕܝܐ، ܐܗܐ ܚܕ ܫܪܝܬܐ، ܒܬ ܡܙܝܕܚ ܥܠܗ، ܘܗܝܓܗ ܒܬ ܗܘܐ ܒܘܫ ܓܡܝܪܐ، ܩܐ ܛܒܥܬܐ ܬܪܝܢܝܬܐ. ܐܝܬܠܝ ܚܕ ܒܘܩܪܐ ܩܐ ܚܬܐ ܝܩܝܪܬܐ ܓܢܐ. ܡܢܕܝ ܩܕܡܝܐ، ܗܘܝ ܒܣܝܡܐ ܪܒܐ ܪܒܝ ܒܢܝܡܝܢ، ܩܐ ܕܐܗܐ ܫܘܠܐ ܓܢܒܪܐ، ܘܟܬܒ ܠܗ ܘܩܡ ܫܕܪ ܩܐܠܘܟܘܢ ܘܐܝܬܠܘܟܘܢ ܐܬܘܪ̈ܝܐ ܕܪܘܣܝܐ، ܐܝܬܠܘܟܘܢ ܦܣܣܐ ܕܥܒܕܝܬܘܢ ܡܘ ܒܥܝܬܘܢ ܒܘܬ ܕܐܗܐ ܠܟܣܝܩܘܢ، ܝܢ ܒܘܬ ܕܐܗܐ ܟܘܢܫ ܫܡܠܗ. ܐܚܬܘܢ ܬܡܐ ܡܘܕܝ ܝܠܗ ܬܚܡܢܬܘܟܘܢ، ܒܬ ܦܐܫ ܚܕ ܟܘܢܫ ܫܡܠܗ ܐܠܟܬܪܘܢܝܐ، ܝܢ ܐܝܬܠܘܟܘܢ ܬܚܡܢܝܬܐ ܕܦܐܫ ܛܒܝܥܐ ܚܕ ܟܬܒܐ؟ ܪܒܐ ܨܦܝܝ ܒܘܩܪܐ ܝܠܗ ܪܒܝ ܣܡܝܪ. ܕܘܙ ܐܡܪܢ ܐܝܬܠܢ ܣܒܪܐ ܩܕ ܡܨܚ ܒܨܡܢܚ ܠܗ ܐܗܐ ܟܬܒܐ ܦܐܫ ܛܒܝܥܐ، ܣܒܒ ܐܠܟܬܪܘܢܝܐ ܝܠܗ ܚܕ ܡܢܕܝ ܐܚܪܢܐ، ܐܝܢܐ ܗܘ ܟܬܒܐ ܕܩܕ ܕܒܩܬ ܠܗ ܓܘ ܐܝܕܘܟ ܘܒܬ ܩܪܬ ܠܗ ܚܕ ܡܢܕܝ ܐܚܪܢܐ ܝܠܗ. ܢܝܫܢ ܝܠܗ ܩܕ ܦܐܫ ܛܒܝܥܐ، ܐܚܟܝ ܕܐܟܝ ܕܦܘܩܕ ܠܗ ܪܒܝ ܒܢܝܡܝܢ، ܚܕܟܡܐ ܦܠܚܚ ܐܘ ܡܙܝܕܚ ܒܠܟܐ ܚܕܟܡܐ ܚܒܪ̈ܢܐ ܦܫܝܛܐ، ܘܗܡܘܢܐ ܝܘܢ ܩܕ ܒܬ ܗܘܝ ܠܢ ܗܘ ܚܝܠܐ ܘܗܝ ܡܨܝܬܐ، ܣܒܒ ܟܠ ܡܢܕܝ ܛܝܡܐ ܝܠܗ ܐܕܝܐ، ܩܕ ܡܨܚ ܒܨܡܢܚ ܠܗ ܐܗܐ ܟܬܒܐ ܦܐܫ ܛܒܝܥܐ. ܒܠܟܐ ܕܠܐ ܗܘܝ ܡܢܝܢܗ ܪܒܐ، ܫܪܚ ܒܠܟܐ ܡܢ 500 ܝܢ 1000، ܠܐ ܝܘܢ ܒܝܕܥܝܐ ܕܐܟܝ. ܐܝܢܐ ܗܡܘܢܐ ܝܘܢ ܩܕ ܚܕ ܡܢܝܢܐ ܙܥܘܪܐ ܒܨܡܢܝܬܘܢ. ܠܐ، 500 ܪܒܐ ܝܢܐ. 500. ܠܐ ܝܢܐ ܪܒܐ، ܪܒܐ ܟܪܘܣܝܐ، ܠܐ ܝܢܐ. ܥܒܝܪܐ ܝܘܚ ܓܘ ܕܐܘܐ ܢܣܝܢܐ، ܒܨܡܘܢܐ ܝܘܬ 500، ܐܘܦ 100 ܠܐ ܝܢܐ ܒܚܫܐ. ܘܦܝܫܐ ܝܢܐ، ܪܒܝ ܣܡܝܪ ܐܬ ܝܕܥܬ ܠܗ، ܩܛܪܐ ܝܕܥܬ ܠܗ. ܝܕܥܢ ܕܐܟܝ ܝܠܗ، ܒܣ ܐܝܬܠܢ ܣܒܪܐ ܒܬ ܗܘܝ ܫܘܬܐܣ̈ܐ ܐܬܘܪ̈ܝܐ ܩܕ ܣܢܕܝ ܠܐܗܐ ܫܘܠܐ، ܣܒܒ ܝܕܥܚ ܐܝܬ ܐܢܫ̈ܐ ܐܦܢ ܛܝܡܐ ܕܐܗܐ ܟܬܒܐ ܗܘܐ 10 ܝܢ 20 ܕܘܠܪ̈ܐ، ܐܣܩܐ ܒܬ ܗܘܝܐ ܩܐ ܚܕܟܡܐ ܐܢܫ̈ܐ ܐܦܢ ܚܘܒܬܢ̈ܐ، ܩܕ ܡܨܝ ܙܒܢܝ ܠܗ. ܒܣ ܐܝܬܠܢ ܣܒܪܐ ܩܕ ܫܘܬܐܣ̈ܐ ܘܦܪ̈ܨܘܦܐ ܦܪ̈ܝܫܐ ܐܬܘܪ̈ܝܐ ܒܬ ܣܢܕܝ ܠܐܗܐ ܫܘܠܐ. ܣܒܒ ܐܚܢܢ ܐܬܘܪ̈ܝܐ ܕܪܘܣܝܐ ܪܒܐ ܪܒܐ ܐܝܬܢ ܚܘܒܐ ܩܐ ܐܘܡܬܝܗܝ ܘܚܘܒܐ ܩܐ ܠܫܢܝܗܝ. ܘܗܘ ܡܢܕܝ ܕܡܘܕܟܪܘܟܘܢ ܪܒܝ ܒܢܝܡܝܢ ܒܙܒܢܐ ܕܒܩܪܝܘܬܐ ܗܘܐ ܓܘ ܪܘܣܝܐ، ܓܘ ܚܘܝܕܐ ܣܘܒܝܬܝܐ ܕܗܘ ܙܒܢܐ. ܟܠ ܐܬܘܪܝܐ ܕܝܢ ܬܦܝܩܐ ܒܝܗ ܕܝܠܗ ܩܪܝܐ ܓܘ ܚܘܝܕܐ ܣܘܒܝܬܝܐ ܒܗܘ ܙܒܢܐ ܘܕܗܘܐ ܬܦܝܩܐ ܒܐܬܘܪ̈ܝܐ ܬܡܐ، ܗܘܐ ܠܗ ܠܗ ܐܝܐ ܣܗܕܘܬܐ ܩܕ ܐܬܘܪ̈ܝܐ ܡܘܚܙܝܐ ܝܢܐ ܪܒܐ ܚܘܒܐ ܘܟܝܕܐ ܝܢܐ ܩܐ ܕܐܢܝ ܦܪ̈ܨܘܦܐ ܠܒܝܬܝܗܝ ܘܚܡܨܝܬܝܗܝ، ܡܘܬܒܐ ܝܢܐ ܘܩܕܪܐ، ܝܥܢܝ ܩܕܪܐ ܪܒܐ ܪܒܐ ܪܡܐ ܥܠ ܕܐܢܝ ܥܠܝܡ̈ܐ، ܕܝܗܘܐ ܣܗܡܐ ܙܘܕܐ ܥܠܝܡ̈ܐ ܕܐܙܠܝ ܗܘܘ ܩܪܝ ܗܘܘ ܦܪܝܫܐܝܬ ܡܢ ܡܕܢ ܩܐ ܡܨܥܝܐ. ܘܐܗܐ ܚܘܒܐ ܕܐܬܘܪ̈ܝܐ ܕܪܘܣܝܐ ܡܘܚܙܘܝܐ ܝܢܐ ܘܗܠ ܕܝܗ ܪܒܐ ܐܝܬܢ ܚܘܒܐ. ܒܣ ܡܢܕܪܫ ܣܢܝܩܐ ܝܢܐ ܠܣܢܕܬܐ. ܣܢܕܬܐ ܠܦܠ ܫܘܠܢܘܟܘܢ، ܐܕܝܐ ܕܥܒܕ ܠܘܟܘܢ ܣܦܪܝܐ ܩܕ ܟܬܒ ܠܘܟܘܢ ܠܐܗܐ ܛܒܥܐ، ܒܣ ܡܢܕܪܫ ܣܢܝܩܬܐ ܝܠܗ ܕܐܗܐ ܛܒܥܐ ܡܛܐ ܠܐܝܕܬܐ ܕܐܢܝ ܦܪ̈ܨܘܦܐ ܕܐܝܬܢ ܚܘܒܐ ܘܕܡܚܒܝ ܩܕ ܝܠܦܝ ܠܫܢܐ، ܩܕ ܡܪܘܚܝ ܠܗ ܝܘܠܦܢܐ ܓܘ ܠܫܢܐ ܐܬܘܪܝܐ. ܘܐܢ ܠܝܬܘܢ ܕܪܩܘܒܠ ܪܒܝ ܒܢܝܡܝܢ، ܪܒܝ ܣܡܝܪ، ܐܝܡܢ ܐܗܐ ܫܘܠܐ ܒܬ ܦܐܫ ܦܘܪܩܐ ܓܘ website ܕܗܓܝܢܐ ܐܬܘܪܝܐ، ܓܘ ܕܗܝ ܫܘܦܐ ܕܩܕ ܐܝܟܐ ܕܡܨܠܘܝܐ ܝܘܚ ܟܬܒܐ ܐܠܟܬܪܘܢܝܐ، ܐܘܦ ܡܨܠܚ ܐܗܐ ܠܟܣܝܩܘܢ ܩܕ ܗܘܝ ܠܢ ܓܘ ܐܪܫܝܒ ܕܕܦܐ ܕܗܓܝܢܐ ܐܬܘܪܝܐ. ܟܠ ܦܣܣܐ ܐܝܬܠܘܟܘܢ، ܐܚܬܘܟܘܢ ܒܨܡܢܝܬܘܢ ܡܐܟ ܫܘܚܠܦܐ ܕܥܒܕܝܬܘܢ ܠܗ ܕܝܘܟܘܢ، ܝܠܗ ܠܐ ܝܠܗ ܕܝܝ. ܠܐ ܝܠܗ ܕܝܝ. ܕܝܘܟܘܢ. ܗܘܝܬܘܢ ܒܣܝܡܐ ܪܒܐ، ܗܘܝܬܘܢ ܪܒܐ ܒܣܝܡܐ. ܪܒܝ ܣܡܝܪ، ܒܚܫܒܢ ܚܬܡܚ ܠܗ ܚܘܪܙܐ. ܚܫܒܢ، ܝܐ، ܒܚܫܒܢ ܡܛܐ ܠܢ ܠܚܘܬܡܐ ܕܚܘܪܙܐ ܗܕܝܐ. ܚܙܚ ܩܡ ܚܬܡܚ ܠܗ ܐܢ ܪܒܝ ܒܢܝܡܝܢ ܐܝܬܠܗ ܚܕ ܡܢܕܝ ܕܡܚܒ ܕܐܡܪ ܕܠܐ ܝܘܚ ܕܟܝܪܐ ܠܐܟܐ. ܠܝܬ ܠܝ ܐܢܐ ܚܕ ܡܢܕܝ ܐܚܟܝ ܕܐܡܪܢ ܗܘܝܬܘܢ ܒܣܝܡ̈ܐ ܪܒܐ ܕܝܬܘܢ ܡܡܛܘܝܐ ܐܗܐ ܐܓܪܬܐ ܕܝܘܟ، ܐܓܪܬܐ ܐܬܘܪܝܬܐ ܕܐܡܪܢ ܩܐ ܟܠܗ ܕܘ ܒܚܙܝܐ ܟܠܗ ܕܘܟܢ̈ܐ ܒFacebook ܐܕܝ، ܒܬܦܩܢ ܒܦܪ̈ܨܘܦܐ، ܐܡܪܢ، ܝܗܡܙܡܢ ܥܡ ܚܕ ܡܝܩܪܬܐ ܓܢܐ. ܗܐ، ܐܡܪܐ ܝܕܥܚ ܠܗ، ܝܕܥܚ ܠܗ ܓܢܐ. ܠܐܟܐ ܓܘ ܐܘܣܬܪܠܝܐ ܕܝܠܗ ܪܚܩܐ ܟܡܐ ܐܠܦ̈ܐ ܕܟܝܠܘܡܬܪ̈ܐ ܒܝܕܥܝܐ ܝܢܐ ܓܢܐ ܡܘܕܝ ܝܠܗ ܦܠܚܐ. ܒܐܗܐ ܦܪܝܣܐ ܠܘܟܘܢ ܐܗܐ ܪܘܚܐ ܐܘܡܬܢܝܬܐ ܒܕܐܗܐ ܐܘܪܚܐ. ܐܢܝ ܬܘ ܒܣܝܡܐ ܡܢ ܓܒܝ ܦܪܨܘܦܐܝܬ، ܗܡܘܢܐ ܟܠܗ ܒܚܕܝܐ ܝܢܐ. ܘܚܙܝܢ ܓܘ Facebook، ܓܢܐ ܝܠܗ friend، ܝܠܗ ܚܒܪܬܐ ܕFacebook. ܒܣܝܡܐ ܪܒܝ ܒܢܝܡܝܢ، ܒܣܝܡܐ. ܐܝܬܠܢ ܐܝܩܪܐ ܘܫܘܗܪܐ ܪܒܝ ܒܢܝܡܝܢ. ܒܣܝܡܐ ܪܒܝ. ܒܣܝܡܐ. ܘܐܘܦ ܒܣܝܡܐ ܪܒܝ ܣܡܝܪ ܩܕ ܝܠܗ ܣܢܕܢܢ ܘܗܝܪܢܢ ܐܢܝ ܟܡܐ ܫܢ̈ܐ. ܕܐܟܝ ܕܐܢܐ ܐܡܪܝ ܟܡܐ ܫܢ̈ܐ ܩܡ ܐܕܝܐ، ܐܝܡܢ ܪܒܝ ܣܡܝܪ ܫܩܝܠܐ ܠܗ ܟܡܝܪܐ، ܐܡܝܪܗ ܒܪܫܢ ܠܐܬܪܐ ܕܒܠܪܘܣ، ܬܡܐ ܐܝܬ ܚܕ ܐܬܘܪܝܐ ܒܝܗ ܒܬܦܩܢ ܥܒܕܢ ܡܢܗ interview. ܐܡܝܪܝ ܪܒܝ ܗܘܝܐ ܒܣܡܬܐ ܐܝ virus ܩܕ ܦܠܐ ܓܘܘܟ. ܐܗܐ virus ܠܐ ܦܪܩ، ܕܐܟܝ ܦܪܩ ܐܢܫܐ ܡܢ ܓܢܐ، ܕܐܟܝ ܦܪܩ ܡܢ virus؟ ܠܝܬ ܦܪܩܬܐ. ܠܝܬ ܦܪܩܬܐ، ܠܐ. ܚܬܐ ܓܢܐ ܒܚܫܒܢ ܩܛܥ ܠܗ. ܩܛܥ ܠܗ، ܓܢܐ ܩܛܥ ܠܗ ܒܚܫܒܢ. ܒܠܟܐ ܕinternet ܚܪܒ ܠܗ ܬܡܐ. ܒܚܫܒܢ ܒܚܬܡܚ ܠܗ، ܪܒܐ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢܘܟܘܢ ܪܒܝ ܒܢܝܡܝܢ. ܐܠܗܐ ܝܗܒܠ ܠܘܟܘܢ ܚܝܠܐ ܘܚܘܠܡܢܐ، ܘܐܝܬܠܢ ܣܒܪܐ ܗܡܫܐ ܒܬ ܚܙܚ ܡܢ ܕܐܢܝ ܦܐܪ̈ܐ ܕܥܒܕܘܟܘܢ ܕܝܬܘܢ ܦܠܚܐ ܒܩܫܝܘܬܐ ܓܘ ܚܩܠܐ ܕܣܦܪܝܘܬܢ ܐܘܡܬܢܝܬܐ، ܣܦܪܝܘܬܢ ܐܬܘܪܝܬܐ. ܘܪܒܐ ܡܐܟ ܕܡܘܕܟܪܝ ܡܢ ܩܕܡ ܥܕܢܐ ܛܥܢܢ̈ܐ ܝܘܚ ܡܢ ܡܝܩܪܐ ܦܪܝܕܪܝܟ ܕܘܡܢ، ܕܗܡܫܐ ܝܠܗ ܗܘܝܐ ܣܢܕܢܢ، ܘܡܐܟ ܕܡܘܕܟܪܝ ܒܡܨܥܝܘܬܐ ܕܐܗܐ ܚܘܪܙܐ ܡܨܝܐ ܝܘܚ ܕܥܒܕܚ ܐܢܝ ܬܦܩܝܬ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ. ܦܘܫܘܢ ܒܫܝܢܐ. ܐܦ ܐܬܝ ܪܒܐ ܒܣܝܡܐ.